ܫܠܡܐ ܥܠܝܟܘܢ ܦܪ̈ܓܢܐ ܡܝܩܪ̈ܐ، ܐܢܘܣ ܓܢ ܟܠܕܝܘ، ܒܫܝܢܐ ܐܬܝܬܘ ܠܝ ܬܚܪܙܬܘ ܕܩܘܠܘ ܚܐܪܘ. ܦܪ̈ܓܢܐ ܡܝܩܪ̈ܐ، ܐܕܝܘܡ ܟܬܠܢ ܚܕ ضيفܘ ܟܬܘܒܘ ܘܕܟܬܝܘ ܓܠܝܘܢܘܪܘ، ܕܗܘܝ ܣܘܗܕܘܣܬܐ ܥܠ ܚܕܝܬܬ ܕܗܘܢ ܒܓܘ ܕܘ ܣܘܝܕ ܐܟܪ 45 ܫܢ̈ܐ، ܘܕܡܫܬܥܠܗ ܕܘܪܘ ܓܠܒܣܬܐ، ܕܒܥܝܢܐ ܒܥܝܬܘ ܘܕܒܥܝܢܐ ܒܫܘܬܘܣܝܕܢ ܘܕܒܥܝܢܐ ܒܘ ܚܩܠܘ ܦܘܠܝܛܝܩܘܝܘ. ܓܒܪܝܐܝܠ ܐܦܪܝܡ ܒܝܘܡܢܝ ܟܬܘܠܗ ܟܬܘܒܘ، ܕܟܬܝܘ ܐܫܡܗ ܐܝܢ ܟܪܟܬܪܐ، ܝܥܢܝ ܐܕ ضيفܐ ܕܠܬܘܢ ܡܥܙܡܐ، ܝܐ ܟܕܡܝܢܐ ܐܓܐ ܒܘܫܐ. ܥܠ ܐܘ ܟܬܒܢܘ ܕܝܕܗ ܟܡܫܓܠܝܢܐ، ܟܣܝܡܝܢܐ ܬܚܪ̈ܣܝܘܬܐ، ܟܡܫܓܠܝܢܐ ܢܘܩܛܘ ܒܢܘܩܛܘ. ܠܓܢ ܗܘܐ ܕܘܪܘܫܘ ܓܠܒܐ، ܗܡ ܠܢܣܢܬ ܐܕܝܘܡ ܕܘܕܥܝ ܡܢ ܗܘܝ ܐܟܪ 50 ܫܢ̈ܐ، ܐܝܩܠܗ ܕܘܫܡܘ ܡܢ ܗܘܐ، ܐܝܩܠܗ ܕܡܬܟܣܬܘ ܡܢ ܗܘܐ، ܐܝܩܠܗ ܕܫܘܫܘܛܗ ܡܢ ܗܘܐ، ܗܬܐ ܟܠܗ ܟܡܝܕܝܢܐ ܚܐܪܬܘ ܕܓܒܪܝܐܝܠ ܐܦܪܝܡ. ܓܒܪܝܐܝܠ ܐܦܪܝܡ، ܒܫܝܢܐ ܐܬܬ ܐܘܠܢܩ ܠܝ ܬܚܪܙܬܘ ܕܩܘܠܘ ܚܐܪܘ. ܝܐ، ܬܘܕܝ ܓܠܒܐ، ܬܘܕܝ ܓܠܒܐ ܐܘܣ ܓܢ. ܗܬ ܠܘܟ ܒܥܢܢܘ ܡܚܟܝܢܘ ܓܠܒܐ، ܒܣ ܡܠܦ ܓܠܒܐ ܢܘܫ̈ܐ ܪܚܝܡܘ ܗܘܬ، ܡܠܦ ܓܠܒܐ ܢܘܫ̈ܐ ܣܬܝ ܟܡܪܢܘ ܟܪܝܗܘ ܗܘܬ ܝܥܢܝ. ܠܬܐ ܬܘܟ ܟܕܡܝܢܐ ܚܕ ܩܘܕܪ ܥܘܡܪ، والله ܗܘܡܘܓܢܬ ܒܘܫ ܘܠܢܘ، ܟܢܟܝ ܡܫܬܥܠܘܟ ܕܘܪܘ ܓܠܒܐ. ܗܪܟܐ ܒܓܘ ܕܘ ܣܘܝܕ ܒܘ ܚܩܠܘ ܦܘܠܝܛܝܩܘܝܘ ܕܘ ܥܡܢܘ، ܒܓܠܒܐ ܕܘܟܘܬܐ ܗܬ ܡܕܦܥܠܘܟ ܥܠ ܐܙܬ ܩܝܕܐ، ܐܝܢܩܐ ܐܒܕܢ ܕܠܬܘܢ ܐܢܣܢܬ ܠܘ ܟܕܥܝ ܡܫܓܘܠܝ ܠܘ ܟܕܥܝ ܟܬܒܝ، ܒܣ ܐܬܝ ܒܙܒܢܘ ܣܬܝ ܐܢܣܢܬ ܓܠܒܐ ܬܗܡܠܘܟ ܬܗܡܬ ܓܠܒܐ، ܡܫܟܠܘ ܡܢܘ، ܡܢ ܛܠܗ ܗܘܠ ܟܬܘ خاين ܝܥܢܝ. ܚܒܪܘܢܐ ܕܟܬܘܢ ܩܪܝܒܐ ܠܓܢܘܟ، ܚܒܪܘܢܐ ܕܥܘܕܐ ܓܠܒܐ ܙܒܢܘ ܝܪܝܟܐ ܗܘܐ ܥܡܘܟ. ܗܬܐ ܟܡܪܢܘ ܗܘܠܐ ܚܕ نتيجة ܗܬ ܕܟܬܘܠܘܟ ܟܬܘܒܘ ܐܕܝܘܡ، ܟܒܝ ܡܢܘ ܠܗ ܐܘܟܐ ܒܚܝܦܝܘ ܚܕ، ܒܣ ܐܢܘ ܡܝܩܡ ܕܘܬܝܢܐ ܠܗ. ܝܥܢܝ ܐܘܟܐ ܟܝܬ ܕܘܟܘܬܐ ܣܬܝ، ܟܝܬܘ ܚܕ ܗܪ ܚܠܐ ܠܘܟ ܕܥܢܘ ܐܘܣ ܓܢ ܫܢܝܘ، ܗܬ ܐܝܢܐ ܩܕ ܟܬܘܟ ܡܫܬܠܢܘ ܕܡܬܟܣܬܘ، ܐܬܝܠܘܟ ܬܫܪܘܪܘ، ܡܠܦ ܥܙܝܙ ܝܡܢ ܓܘܝܐ، ܡܕܘ ܦܣܩܘܢܘ، ܩܛܠܝܠܘܟ ܘܩܛܠܝܠܘܟ ܣܬܝ ܐܘܣ ܓܢ ܫܢ، ܡܢܝ ܐܢܘ ܐܘܠ ܡܕܐ ܗܢܘ ܐܘܣ ܓܢ ܫܢ. ܝܘ، ܝܘ، ܐܕܐ ܟܠܟ ܡܫܓܠ ܥܡܝ، ܐܘܣ ܓܢ ܫܢ ܗܘ، ܝܘ. على كل حال، ܗܢܝ ܟܠܗ ܟܡܫܓܠܝܢܐ ܒܘ مستقبل ܓܒܪܝܐܝܠ. ܒܣ ܓܒܪܝܐܝܠ، ܐܢܘ ܟܡܪܢܘ ܚܕ ܡܩܬ ܪܒܐ ܐܕܝܘܡ، ܕܒܕܠܗ، ܐܢܘ ܟܡܪܢܘ ܒܝܢܘ ܥܡܝܕܢ، ܐܕܝܘܡ ܕܟܥܝܫܝܢܐ ܐܝܡܢ ܪܕܐ، ܚܕ ܡܢܝܗܝ ܐܘ ܫܘܠܘ ܕܘܫܡܘܝܘ. ܝܥܢܝ ܐܕܝܘܡ ܕܟܡܝܢܐ ܪܘܚܝܢܐ ܐܘܬܘܪܘܝܐ، ܟܠܕܘܝܐ، ܣܘܪܝܘܝܐ، ܗܠ ܐܘܪܘܡܘܝܐ. ܝܐ، ܝܐ. ܐܢܘ ܟܡܪܢܘ ܡܝܩܡ ܒܕܝܢܐ، ܐܝ ܕܪܒܘ ܒܕܠܗ ܐܘ ܩܛܪܢܘ، ܟܝܒܘܟ ܡܚܟܬܠܢ ܐܘܟܐ ܟܝܟܐ ܐܘ caractère ܕܐܢܣܢܬ ܕܐܬܢ ܠܘ ܣܘܝܕ، ܐܢܘ ܟܡܪܢܘ ܠܓܢܘ ܥܡܘ ܗܘܐ ܠܗ ܟܝܟܐ ܡܕܥܘ. ܝܥܢܝ ܗܬܘ ܕܐܬܝܬܘ ܐܘܠܢܩ ܠܘ ܣܘܝܕ. ܐܢܣܢܬ ܐܢܝ ܡܝܟܘ ܐܬܢܘ، ܡܫܟܠ ܐܬܢܘ، ܩܝ ܐܬܢܘ، ܐܘܟܐ ܒܟܪܝܘܬ ܕܒܬܠܢ ܐܘܟܐ ܐܘ caractère ܕܐܢܣܢܬ ܐܢܝ ܡܝܩܡ ܕܥܒܪܝܢܐ ܒܫܘܠܐ ܐܘܠܨܘܝܐ. ܐܘ ܫܘܠܘ ܩܡܘܝܘ، ܕܟܘܒܢܘ ܕܐܡܪܢܘ ܠܗ ܐܝܢܐ ܩܐ ܚܕ ܡܘܝܐ ܕܫܘܠܘ ܫܡܘ ܗܘܟܐ ܪܘܝܚܘ ܒܘ ܕܡܝܢܘ، ܒܠܟܝ ܐܢܘ ܐܦ ܦܘܢܘܝܐ ܬܘܢ، ܐܘ ܦܘܢܘܝܐ ܬܘܢ ܒܪܒܙܘ ܝܥܢܝ. ܒܣ ܒܐܝܕܘ ܩܡܝܬܘ ܟܘܒܢܘ ܕܐܡܪܢܘ ܐܢܘ ܐܘ ܥܡܝܕܢ ܚܕܘܡܐ ܕܟܬܝܘ ܝܕܝܥܘ، ܐܬܝܢܐ ܡܝ ܓܘܐ، ܡܝ ܟܢܘܫܝܐ ܡܫܚܠܦܐ، ܡܝ ܡܪܕܘܬܘ ܟܝܒܢ ܕܡܝܢܐ ܡܫܚܠܦܘܬܘ، ܗܢ ܡܝܢܝܢܐ ܐܬܢ ܡܝ ܬܘܪܟܝܐ، ܗܢ ܡܝܢܝܢܐ ܐܬܢ ܡܝ ܣܘܪܝܐ، ܗܢ ܡܝܢܝܢܐ ܐܬܢ ܡܝ ܠܒܢܢ، ܗܢ ܡܝܢܝܢܐ ܐܬܢ ܡܝ ܒܠܟܝ ܡܘ ܥܝܪܩ، ܝܘܪܕܢܘ، ܐܢܘ ܡܕܘܟܘܬܐ ܐܢܝ ܐܚܪ̈ܢܐ، ܘحتى ܡܢ ܐܠܡܢܝܐ ܘܒܘܫܟܠܢܘ، ܦܠܬܝ ܡܝܢܐ ܚܕ ܟܡܝ ܒܡܕܝܢܬܘ، ܐܝ ܡܕܝܢܬܐ ܕسödertälje. ܘܐܢܘ ܫܢܝ ܟܠܝܗܝ ܡܢܛܠܗ ܥܡܝܗܝ ܥܝܘܕܐ، ܘܡܢܛܠܗ ܥܡܝܗܝ، ܝܐ، ܥܝܘܕܐ ܡܫܚܠܦܐ، ܪܢܝܐ، ܡܚܫܒܘܬܘ ܡܫܚܠܦܘܬܘ، ܓܠܒܐ ܡܕܘܢܐ ܒܘܫܟܠܢܘ. ܘطبعا ܐܝܢܐ ܩܐ ܗܢܝ ܟܠܝܗܝ ܕܠܘܩܢ ܥܡ ܚܕܘܕܐ، ܚܕܘܡܐ ܕܟܡܝ ܣܡܠܬ ܕܓܠ ܒܠܟܝ ܠܗܘܝ ܙܒܢܘ، ܠܗܘܝ ܓܠܒܐ ܙܒܢܘ ܝܪܝܟܘ ܐܢܘ ܕܦܫܪܝ ܥܡ ܚܕܘܕܐ. ܡܘ ܣܒܒ ܐܢܘ ܡܕܐ ܟܝܘܢܘܝܘ ܗܘܐ ܐܢܘ ܕܗܘܐ اصطدام، ܝܥܢܝ ܒܪܢܝܐ ܘܒܡܚܫܒܘܬܘ ܘܡܕܘܢܐ ܒܘܫܟܠܢܘ. ܦܐ ܟܝܒܝ ܕܐܡܪܢܘ ܗܪܟܐ، ܐܘ ܩܛܪܘ ܫܪܫܘܝܘ ܒܠܟܝ ܗܢܘ، ܝܥܢܝ ܐܢܘ ܕܡܫܪܐ ܠܗ ܒܝܢܘܬܐ ܕܘ ܥܡܝܕܢ. ܘܒܘ ܟܬܘܒܘܟ ܟܡܚܬ ܓܠܒܐ ܕܩܣܬܐ، ܝܥܢܝ ܟܘܒܬ ܨܘܪܬܘ ܓܠܒܐ ܩܪܚܬܘ، الحالة ܓܢ ܕܩܬܠܐ ܟܕܡܝܢܐ ܐܢܣܢܬ ܕܐܬܢ ܟܕܡܝܢܐ ܒܫܒܥܐ ܘܐܫܬܝܐ ܐܘܠܢܩ ܠܗܪܟܐ، ܕܝ أغلبية ܡܕܥܘ ܠܬܘ، ܡܪܕܘܬܘ ܠܬܘ ܟܕܡܝܢܐ ܓܠܒܐ ܐܘܟܐ، ܠܫܢܘ ܣܬܝ ܠܘܕܥܝܘ. ܝܥܢܝ ܐܢܣܢܬ ܐܢܝ ܗܪ ܚܠ ܕܡܒܕܠܗ ܐܘܠܢܩ ܟܕܡܝܢܐ ܗܢܢܐ، ܡܫܬܥܠܗ ܕܘܪܘ ܓܠܒܐ ܒܫܘܬܘܣܐ ܕܡܝܢܐ ܕܡܪܟܘܠܗ ܥܡܝܕܢ ܗܪܟܐ ܒܓܘ ܕܘ ܣܘܝܕ. ܗܢܘ ܣܬܝ ܚܕ ܡܐ ܣܒܒܐ ܪܒܐ ܝܘ ܟܕܡܝܢܐ ܗܠ ܐܢܣܢܬ ܐܢܝ ܥܠ ܕܠܬܘ ܠܢܘܟܘ ܡܕܥܢܘ؟ ܝܘ ܡܢ ܠܝܬ ܟܫܠܘ ܒܘ ܡܕܢܘ ܐܢܘ ܠܬܘܝ ܠܢ ܝܕܥܬܘ، ܝܥܢܝ ܡܣܟܡܝܢܝ ܘܠܠܬܚ ܘܠܠܥܠ ܟܠܝܗܝ ܓܠܒܐ ܡܘ ܥܡܝܕܢ ܠܬܘܝ ܠܢ ܝܕܥܬܘ ܕܝܠܘܢܘܝܬ ܠܬܘܝ ܠܢ ܝܕܥܬܘ ܐܢܘ ܐܗ ܚܘܕܪܐ، ܐܗ ܫܘܬܘܣܐ، ܐܝ ܕܪܒܘ ܓܠܘܙܡ ܕܡܝܫܬܣܝ ܠܓܘܪܢ ܕܝ ܡܚܫܒܬܘ ܣܘܝܕܝܬܘ ܗܪܟܐ ܒܓܘܐ ܕܘ ܐܬܪܘ. ܓܠܒܐ ܡܢܝܢܐ ܒܠܟܐ ܕܟܬܘܐ ܠܗ ܕܡܝܘ ܕܚܘܕܪܘ ܐܝ ܕܪܒܘ ܐܢܘ ܟܡܗܠܟܘܐ ܕܡܝܢܐ ܒܠܒܢܢ ܘܠܐ ܒܩܡܫܠܘ ܘܠܐ ܒܣܘܪܝܐ ܘܠܐ ܒܬܘܪܟܝܐ، ܡܢܛܠܗ ܐܗܐ ܡܝ̈ܐ، ܒܣ ܐܢܝ ܥܝܘܕܐ mentalité ܕܡܚܫܒܬܘ ܬܡܐ ܗܘܐ، ܡܕܢܚܝܬܘ ܗܘܐ، ܝܥܢܝ. ܐܣܪܬܘ ܚܪܝܬܘ ܕܟ، ܡܕܘܢܘ ܓܒܪܝܐܠ ܐܘܟܐ ܡܢܣܢܐ ܬܢܝ ܕܐܬܢ ܐܘܠܢܐ ܩܡܝܬܘ، ܡܝܫܬܘ ܕܐܢ 1967، ܒܘܣܛܐ ܕܡܝܢܐ ܕܘܣܠܝ ܒܘܣܡܘܩܘ، ܥܠ ܕܟܬܘܓܬܘ ܕܡܝܢܐ ܓܠܘܝܐ ܒܓܘ ܕܠܒܢܢ ܕܠܘ vatandaş ܕܟܡܝ ܬܡܐ. ܡܬܝܩܢܘ ܕܝܓܠܒܝ ܕܐܢ ܣܢܐ ܬܢܝ ܣܬܐ ܒܠܟܐ ܐܘܟܐ ܢܩܘܨܘ ܟܬܘ ܕܡܝܢܐ ܐܘܡܬܢܝܘܬܘ، ܝܐ ܡܕܥܘ ܕܐܘܡܬܢܝܘܬܘ، ܝܐ ܚܘܒܘ ܕܐܘܡܬܢܝܘܬܘ. ܝܥܢܝ ܟܡܚܣܢܘ ܕܝܓܠܒܝ ܐܘܟܐ ܐܢ ܣܢܐ ܬܢܝ ܐܬܝ ܒܣ ܟܘܒ ܥܘܝܫ ܒܣܡ. ܝܥܢܝ ܗܬܐ ܣܬܐ économique ܠܘ ܡܕܐ ܚܪܢܐ. ܟܢܟܝ ܟܚܘܙܝܢܐ ܗܪ ܚܠܕܐ ܚܠܡܘ ܕܟܬܘܠ ܚܘ ܕܝܓܠܒܝ، ܒܠܟܐ ܝܐ ܗܢ ܕܟܬܘܠܢ، ܠܐ ܗܘܝ ܟܕܡܝܢܐ ܐܘܟܐ بحقيقة، ܓܠܒܐ ܚܝܦܘ ܚܕ ܟܡܩܢܥܟܘ ܕܟܬܘܐ ܥܡܝܟܘ ܟܕܡܝܢܐ ܒܠܟܐ ܙܕ ܟܬܘܐ ܡܕܥܘ ܣܝܕܐ. ܟܘܡܪ ܐܚܢܐ ܠܓܘܪܢ ܕܐ حقوق ܕܡܝܢܐ ܕܐ ܓܠܘܐ ܕܐܘܡܘܬܘ ܡܚܝܕܘܬܘ، ܟܚܩܠܢ ܐܪܟܐ ܕܩܬܠܢ ܐܪܥܘܬܘ ܣܬܐ، ܒܘܬܐ ܣܬܐ، ܡܠܘ ܡܠܟܘ ܟܠ ܡܕܐ. ܒܘ ܙܒܢܐ ܐܘ ܩܕܪ ܡܩܢܥ ܟܠܝܟܘ ܕܡܦܩܝܬܘ ܣܝܡܝܬܘ ܦܪܘܬܣܬܘ، ܕܡܠܚܝܬܘ ܡܠܡܘ، ܗܘܠ ܣܬܘܟܗܘܠܡ ܝܥܢܝ. ܡܝ ܐܠܒܣܬܐ ܘܗܘܠ ܣܬܘܟܗܘܠܡ ܗܠܟܘ ܝܐ. ܠܕܥܝ ܘܝܢܐ ܣܬܘܟܗܘܠܡ ܩܐ ܪܚܩܬܘ ܝܐ. ܒܣ ܓܕ ܡܠܚܝܢܐ ܐܝ مسافة ܒܟܠܗ ܘܪܚܩܢܘ ܟܠܗ ܝܐ. ܬܪܝܨܘ ܝܘܡܐ ܕܟܡܬ ܠܝܢ. ܐܝܕܥܬܘ ܠܐ ܬܘܝܠܢ ܝܥܢܝ، ܘܒܬܪ ܝܥܢܝ ܐܘ ܥܡܘ ܕܐܬܝܢܐ ܡܚܕܘܕܐ ܥܡܘ ܡܫܚܠܦܘ ܗܘܐ ܓܠܒܐ. حتى ܟܬܘܐ ܗܢ ܐܬܢ ܒܐܫܡܘ ܡܫܝܚܘܝܘ ܒܣ ܒܘܫ ܫܘܛܝܐ ܘܝܢܐ ܝܥܢܝ. ܟܬܘܐ ܐܝ ܩܪܬܘ ܬܪܬܝ ܕܐܬܢ ܡܝ ܠܒܢܢ ܒܘܫ ܟܠܢܘ. ܦܐ ܐܝ ܐܝܕܥܬܐ ܐܝܕܢ ܓܠܒܐ ܢܘܩܨܬܘ ܗܘܐ، ܝܥܢܝ ܚܕܘܪܐ ܕܫܘܠܢܝ ܘܠܐ ܬܘܝܠܢ ܐܝܕܥܬܘ ܪܘܚܬܘ. ܘܐܡܐ ܕܘܢܢܝ ܡܢ ܟܠ ܦܪܘܣ ܐܢܘ ܡܒܠܐ ܕܘܣܬ ܒܠܟܐ ܓܠܛܘ ܐܢܘ ܕܡܕܠܢ ܒܩܡܝܬܘ ܝܥܢܝ، ܒܘ ܦܠܚܘܢܘ ܕܗܘܝ ܘܠܐ ܥܡ ܚܕܘܕܐ ܐܢܝ ܣܘܪܝܕܢ ܕܗܘܢ ܥܡ ܚܕܘܕܐ، ܡܒܠܐ ܕܘܣܬ ܠܘ ܛܘܐ ܝܥܢܝ. ܐܢܘ ܒܚܪܝܬܘ ܕܗܘܝ ܡܨܘܬܘ، ܗܘܝ konflikter ܘܡܕܘܢܐ ܒܘܫ ܟܠܢܘ، ܡܕܐ ܟܝܘܢܘ ܗܘܐ ܝܥܢܝ. ܓܒܪܝܐܠ، ܚܕ ܡܫܘܬܘ ܣܬܐ ܗܪܟܐ ܕܡܪܟܘܟܘ ܒܓܘ ܕܘ ܐܬܪܘ ܕܣܘܕܪܬܠܝܐ، ܒܬܪ ܡܕܟܝܟܐ ܪܟܒܝܬܘ ܗܪܟܐ، ܒܬܪ ܡܕܠܬܡܝܬܘ ܗܪܟܐ، ܒܓܘ ܕܝ ܡܕܝܢܬܘ ܕܣܘܕܪܬܠܝܐ، ܓܠܒܐ ܚܝܦܘ ܡܪܟܘܟܘ ܥܝܬܘ. ܐܝܕܪ ܡܪܟܘܟܘ ܥܝܬܐ ܐܬܐ؟ ܝܐ، ܐܝ ܥܝܬܘ ܚܕܘܡܐ ܕܟܬܝܘ ܥܝܘܕܘ ܣܝ ܓܠܒܐ ܓܠܘܝܐ ܕܟܡܗܓܪܝ ܠܐܬܪ̈ܘܬܘ ܡܫܚܠܦܐ ܚܪ̈ܢܐ، ܐܣܘܝܕܘܝܐ ܕܙܢ ܠܐܡܪܝܟܐ، ܥܝܢܝ ܡܕܐ ܣܡܐ ܗܢ ܣܬܐ ܡܫܬܣܐ ܥܝܬܘ ܩܫܘ ܘܡܕܘܢܐ ܒܘܫ ܟܠܢܘ. ܐܚܢܐ ܓܒܝܢܐ ܒܠܟܐ ܐܘ ܥܝܘܕܢܘ ܗܫ ܥܫܝܢܘ ܩܘܝܬܪ ܡ ܓܒܝܐ ܗܘܐ. ܠܝܢ ܠܬܠܢ ܚܕܟܡܝ ܠܬܘܝܠܢ ܐܬܪܘ ܕܝܠܘܢܘܝܘ، ܠܬܘܝܠܢ ܐܝܕܥܬܘ ܒܫܘܬܘܣܐ ܡܕܘܢܐ. ܦܐ ܐܗ ܚܘܕܪܝܕܢ ܒܘ ܡܕܢܚܘ ܡܨܥܘܝܘ ܐܝ ܥܝܬܘܝܘ ܟܝܒܢ ܕܡܝܢܐ. ܘܡܘ ܣܒܒܢܘ ܒܐܝܕܘ ܩܡܝܬܘ ܐܢܘ ܡܢ ܓܠܘܙܡ ܕܡܝܣܡ، ܓܠܘܙܡ ܕܡܝܣܡ ܥܝܬܘ. ܘܒܬܪ ܡܕܟܡܘ ܝܩܪܘܬܘ ܪܘܪܒܘܬܘ ܠܬܡܝ ܗܘܐ ܗܪܟܐ ܒܣܘܕܪܬܠܝܐ، ܗܝܕܝ ܗܝܕܝ ܓܪܝܫ ܐܘ ܥܡܘ ܠܗܪܟܐ، ܘܒܚܪܝܬܘ ܕ70 ܘܫܘܪܘܝܘ ܕ71، ܛܠܝܒ ܩܫܘ ܐܢܘ ܕܡܝܫܕܪ ܠܗܪܟܐ ܠܣܘܝܕ، ܘܗܘܝܠܢ ܩܣܡܐ ܐܬܝ ܠܗܪܟܐ ܩܫܘ ܝܘܣܦ ܣܥܝܕ، ܒܘ ܫܘܪܘܝܘ ܕ71، ܒܚܪܝܬܘ ܕ70 ܘܒܘ ܫܘܪܘܝܘ ܕ71. ܘܣܝܡܘ ܐܝ ܥܝܬܘ ܩܡܝܬܘ ܗܪܟܐ ܒܣܘܕܪܬܠܝܐ. ܘܒܥܝܢܝ ܙܒܢܘ، ܠܝܢ ܐܘ ܚܘܕܪܘ ܘܐܝ ܥܝܬܘ ܥܝܢܝ ܢܘܫܐ ܘܝܢܐ ܝܥܢܝ. ܥܝܢܝ ܗܕܘܡܐ. ܥܝܢܝ ܗܕܘܡܐ ܘܝܢܐ. ܘܡܘ ܣܒܒܢܘ ܐܢܘ ܦܬܝܚܘ ܚܘܕܪܘ ܘܦܬܝܚܘ ܐܝ ܥܝܬܘ. ܘܐܘܢܘ ܡܩܡܘܝܐ ܕܟܬܘܝܢܘ ܒܣܝܥܬܘ ܕܘ ܡܘܬܒܘ ܕܝ ܥܝܬܘ على أساس ܩܝܡܢܘ ܒܕܝܪܘ ܕܘ ܙܥܦܪܢܘ ܝܠܦܢܘ ܨܠܘܬܘ ܘ طيب، ܒܪܟܝ ܡܒܕܠܟܘ ܐܝܢܐ ܡܒܕܠܟܘ ܥܝܬܘ، ܝܥܢܝ ܡܬܝܩܢܘ ܐܘܟܐ، ܡܚܘܝܘ ܕܟܬܘܐ ܓܠܒܐ ܐܘܟܐ، ܝܥܢܝ ܒܚܕܡܐ ܠܬܘܘ ܟܕܡܝܢܐ مشاكل ܒܘ. ܠܘ. ܘܡܕܐ ܕܟܬܒܘ ܟܬܘܝܕܘܟ ܣܬܐ ܟܡܬ ܐܘܠ ܢܩܐ ܕܙܘܟܘ ܣܡܟܘ ܣܬܡܦܠ ܒܘ ܪܕܐ ܟܕܡܝܢܐ ܕܘ ܩܫܘ ܟܬܘܟܘ ܕܡܝܢܐ ܒܘ ܣܘܝܕܝ. ܐܣܘܪܝܣ ܐܘܪܬܘܕܘܟܣܐ ܫܘܪܟܢ. ܝܐ، ܗܘܟܐ ܘܝܢܐ، ܝܥܢܝ، ܐܘ ܐܫܡܘ ܗܪܟܐ ܓܒܝܢܐ ܒܘ ܣܘܝܕ، ܚܕܘܡܐ ܕܐܬܝܢܐ ܡܘ ܝܘܡܘ ܩܡܘܝܘ، ܐܢܘ ܡܝ ܘܝܢܐ ܪܘܚܝܢܐ ܣܘܪܝܘܝܐ، ܐܘ ܣܘܪܝܘܝܐ ܐܚܢܐ، ܒܣ ܒܘ ܠܫܘܢܘ ܣܘܝܕܘܝܘ، حتى ܡܝ ܠܒܢܢ، ܒܠܟܐ ܚܙܝܠܘܟ ܒܘ ܟܬܘܝܕܝ، ܒܘܪܩܐ ܕܓܠܝܐ. ܐܝܘܐ، ܕܐܬܝܢܐ ܐܝܒܐ ܡܝ ܥܝܬܘ، ܬܪܘܝ، ܡܘ ܡܘܬܒܘ ܕܥܝܬܘܬܘ ܕܒܪܝܬܘ، ܬܡܘ ܟܬܝܒܘ Assyrian، ܝܥܢܝ حتى ܬܡܘ ܣܬܐ ܟܬܝܒܘ ܗܘܟܐ. ܠܬܘܘ ܩܠܐ ܐܢܘ ܠܬܝܘ ܗܢܘ ܐܘ ܫܡܝܕܢ. ܐܘ ܫܡܝܕܢ ܐܘ ܫܪܫܘܢܘܝܘ، ܒܠ ܠܫܘܢܐ ܢܘܟܪܘܝܐ، ܐܢܓܠܝܫܘܝܘ ܘܣܘܝܕܘܝܘ، غير Assyrian، ܝܥܢܝ ܐܝܕܝܐ ܘܝܢܐ. ܘܥܠ ܐܘ ܐܣܣܢܐ ܐܢܐ ܒܝܕܝ ܐܙܝܢܐ ܡܨܐ ܠܝ ܐܘ sample، ܐܘ ܚܬܡܐ ܕܝ ܥܕܬܐ، ܝܥܢܝ، ܐܒܘܢܐ ܩܫܐ ܝܘܣܦ ܣܥܝܬܐ ܕܐܘܐ ܓܠܒܐ. ܟܕ ܩܘܪܣܬܝ، ܩܘܪܣܬܝ، ܠܐ ܬܝܘܟ ܕܡܝܢܐ ܓܫܝܡܐ. ܐܙܢܐ ܣܡܠܢ ܒܘ ܣܘܪܝܝܐ ܥܕܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ، ܘܒܘ ܠܫܢܐ ܣܘܝܕܝܐ Assyriska Orthodoxa Kyrkan. ܗܘܟܐ ܗܘܐ، ܝܥܢܝ، ܐܘ ܫܡܐ، ܘܠܐ ܬܘܐ ܦܠܝܓܘܬܐ ܥܠ ܐܘ ܡܝܕܢܐ. ܠܐ ܗܢܝ ܕܟܬܢܐ ܐܕܝܘܡ ضد ܐܘ ܫܡܐ ܕAssyrier، ܒܫܪܪܐ ܗܢܐ ܥܡܝܢܐ ܗܘܝܢܐ، ܒܣܝܥܬܐ ܗܘܝܢܐ ܘܫܘܓܠܝ ܗܘܘ ܒܘ ܚܘܕܪܐ ܓܘ ܕܝ ܥܕܬܐ. ܟܬܘ ܒܝܢܐ ܩܝܐ عائلات ܚܕܡܢܝ ܕܟܡܝܢܐ ܡܘܣܐ ܡܠܟ، ܟܬܘ عائلات ܫܡܥܘܢ ܓܢܘ، ܟܬܘ ܡܘܣܐ ܡܠܟ، ܟܬܘ ܓܘܪܓ ܢܝܠ، ܟܬܘ ܓܘܪܓ ܡܠܟ، ܟܬܘ، ܟܒܝ ܒܘܢܝܢܐ ܠܘܟ ܟܠܝܐ، ܝܥܢܝ، ܙܪܢܝ ܟܠܝܐ ܕܝ ܓܠܒܐ ܒܘ ܥܡܪ ܪܒܘܢ ܣܝ، ܠܐ ܬܘܢ ܕܡܝܢܐ ܘܟܐ ܒܘ ܥܡܪ ܪܥܝܡܐ ܕܡܝ، ܐܠܘ ܐܚܢܐ ܐܫܬܐ ܠܘܕܥܝܢܐ ܘܠܬ ܘܠܢ ܗܓ، ܕܝ ܓܠܒܐ، ܝܥܢܝ، ܟܬܘܢ ܡܕܐ ܡܘܪ ܢܥܝܡܐ ܘܓܒܝܪܐ ܗܘܢ ܕܝ ܓܠܒܐ ܗܢܝ. طيب، ܗܬܐ ܗܘܠܐ ܡܐ ܡܕܘ ܐܡܠܐ ܓܒܪܝܐܝܠ، ܟܕܡܝܢܐ ܒܘ ܙܒܢܢܐ ܚܘܙܝܢܐ ܗܘܠ ܟܬܘ ܩܫܐ ܝܘܣܦ ܣܥܝܕ، ܝܥܢܝ ܟܠ ܡܠܟ ܗܘ ܟܕܡܝܢܐ ܕܠܘ ܩܬܪܝ ܡܕܝ ܚܕ ܡܚܣ ܒܘ ܟܬܒܐ ܕܘܟ. ܝܐ ܡܕܘ ܐܡܠܐ، ܟܒܝ ܕܐܡܪܢܐ ܒܫܪܪܐ ܟܘܒܢܐ ܕܥܪܢܐ ܠܫܘܘܠܐ ܡܢܝ، ܒܫܢܬܐ ܕ1960، ܐܬܝ ܗܘܘ ܠܓܒܝܢܐ، ܗܝ ܗܘܐ ܠܢ ܬܪܬܝ ܫܢ̈ܐ ܐܪܟܐ ܒܘ ܣܘܝܕ، ܐܬܝ ܗܘܘ ܠܓܒܝܢܐ ܕܝܪܝܐ ܐܦܪܝܡ ܥܒܘܕܐ، ܗܫ ܗܘܐ ܕܝܪܝܐ ܚܣܝܐ ܐܦܪܝܡ ܥܒܘܕܐ، ܐܬܝ ܗܘܘ ܠܐܪܟܐ ܠܘ ܣܘܝܕ. 1969. ܝܐ. ܘܣܡܠܗ ܨܠܘܬܐ ܒܥܕܬܐ ܕܥܕܬܐ ܕܟܡܩܪܝܐ ܡܪ ܓܒܪܝܐܝܠ ܒܪܘܢܐ ܬܡܐ. ܘܗܘܝ ܐܬܢ حتى ܐܡ ܡܕܢܚܝܐ ܣܬܐ حاضري ܒܫܢܟܘ ܗܢܝ ܟܠܝܐ، ܝܥܩܘܒ ܫܢܟܘ، ܘܝܠܝܡ ܘܒܒܝܕܐ ܟܠܝܐ حاضري ܝܥܢܝ ܒܨܠܘܬܐ. ܘܗܘܝ اشتغالية إنه والله، هل احنا ܠܬܢܐ ܥܡܐ ܝܥܢܝ؟ إنه ܟܡܫܝܠܝ ܠܘ ܚܣܝܐ. ܝܐ، ܘܚܣܝܐ ܥܒܘܕܐ ܥܠ ܐܘ ܐܣܣܢܐ ܣܡܠܗ ܡܠܬܐ ܒܓܘ ܕܝ ܥܕܬܐ، ܡܠܬܐ ܐܠܗܝܬܐ. ܘܒقناعة ܕܝܝ، ܐܘ ܦܘܕܐ ܪܒܐ ܕܝ ܥܕܬܝܕܢ إنه ܕܩܝܡܐ ܘܕܣܡܠܗ ܒܬܪ ܝܥܢܝ ܓܠܛܐ، إنه ܕܠܐ ܡܗܠܟ ܠܗ ܥܠ ܐܘ ܡܐܡܪܐ ܕܚܣܝܐ ܐܦܪܝܡ ܥܒܘܕܐ، لأن ܗܘܠܗ ܡܬܠܐ ܓܠܒܐ ܫܦܝܪܐ. إنه والله ܒܐܢܓܠܬܪܐ ܕܡܝܢܐ ܟܝܬܘ ܥܕܬܘܬܐ ܡܫܚܠܦܬܐ، ܟܝܬܘ ܥܕܬܐ ܟܬܘܠܝܟܝܬܐ، ܟܝܬܘ ܥܕܬܐ ܦܪܘܬܣܬܢܝܬܐ، ܟܝܬܘ ܥܕܬܐ ܐܪܬܘܕܘܟܣܝܬܐ، ܘܒܢܐ ܠܗ ܐܢܓܠܝܟܢܝܬܐ، ܘܐܙܠܐ ܠܗ ܐܦܐ ܟܠܝܐ. ܒܣ ܐܘ ܥܡܐ، ܥܡܐ ܐܢܓܠܝܙܝܐ ܝܥܢܝ. ܦܗܘܠܗ ܐܘ ܡܬܠܢܐ ܓܒܝܢܐ ܣܬܐ ܝܥܢܝ. إنه ܓܒܝܢܐ ܣܬܐ ܟܝܬܘ ܥܡܐ ܡܫܚܠܦܐ، ولكن ܥܡܢܝ، ܥܕܬܘܬܢܝ ܟܝܬܘ ܥܕܬܘܬܐ ܡܫܚܠܦܬܐ، ولكن ܗܢܝ ܟܠܝܐ، ܐܘ ܥܡܐ ܒܘ ܫܪܫܐ ܚܕ ܥܡܐ ܝܘ، ܥܡܐ ܐܬܘܪܝܐ، ܐܫܘܪܝܐ ܕܡܪ ܠܗ ܗܘ حرفيا ܝܥܢܝ. ܒܫܪܪܐ ܝܢܐ ܩܐ ܚܕ ܩܘܠܐ ܐܫܓܠܝܐ ܣܡܠܗ ܒܓܘ ܕܝ ܥܕܬܐ، ܝܥܢܝ ܟܝܒܐ ܡܕܥܘ ܓܠܒܐ. ܝܥܢܝ ܟܡܚܣܬ ܠܐ ܬܘܐ ܐܫܓܠܝܐ، ܟܕܡܝܢܐ ܚܕ ܩܘܕܪܐ ܚܕ ܘܡܪ ܠܗ ܘܚܕ ܠܘܐ ܠܗ ܡܕܥܘ. ܟܝܒܘ ܡܕܥܘ ܓܠܒܐ، ܟܘܕܐ مكتب ܙܒܢܘ ܚܕܝ ܥܕܐ، ܐܝܢܐ ܩܐ ܚܕ ܩܘܠܐ ܠܐ، ܡܝܬܐ ܓܠܒܐ ܡܘ ܚܕ ܟܡܬܠܐ، ܝܥܢܝ، ܐܫܓܠܝܐ ܐܠܗܝܬܐ ܝܥܢܝ. لأن ܐܝ ܥܕܬܝܕܢ ܐܝܢܐ ܩܐ ܕܡܗܠܟܐ ܗܘܐ ܥܠ ܐܘ ܢܘܠܢܐ ܟܡܝܢܐ ܠܗ. ܒܚܝܐ ܠܘ ܝܗܘܐ ܐܝ ܦܠܝܓܘܬܬܝ ܕܟܚܘܙܝܢܐ ܐܕܝܘܡ ܝܥܢܝ. ܠܘ ܡܝܬܗܘܐ ܗܘܐ ܕܘܟܬܐ ܠܩܠܬܢܝ ܕܡܚܬ ܠܢ energy ܚܝܠܐ ܡܣܦܩ ܠܢ ܓܠܒܐ ܪܒܐ ܡܝܬܚܬ ܗܘܐ ܥܠ غير ܡܝܕܘܢܐ ܕܐܘ ܥܡܐ ܘܐܝ ܥܕܬܐ ܒܙܢܘ ܓܘܢܝܐ ܕܡܣܬܦܕܝ ܗܘܐ ܡܢܝܗ ܝܥܢܝ. ولكن ܐܙܠ ܘܠܟ ܡܬܝܩܢܐ، ܚܣܝܐ ܥܒܘܕܐ أكيد مستفاد ܠܗ ܡܢ ܕܘܟܬܐ. ܠܟ ܡܬܝܩܢܐ ܐܫܓܠܝܐ ܝܘ ܕܝܕܐ ܩܘܕܪ ܣܡܠܗ. ܟܝܢܟܐ ܚܙܐ ܠܢ ܩܕ ܓܠܒܐ ܗܢ ܟܗܢ̈ܐ ܕܟܬܢܐ ܟܕܡܝܢܐ ܘܚܕ ܕܠܬܐ ܡܕܥܐ ܘܒܚܝܐ ܠܗ ܒܢܣܡܝ ܟܕܡܝܢܐ ܘܡܡܠܐ. ܡܬܝܩܢܐ أكيد ܚܙܐ ܠܗ ܗܘ matériel، littérature، ܓܘ ܕܝ ܥܕܬܐ، ܕܟܡܐܟܕ ܗܘܐ، ܐܕܝܘܡ ܟܕܡܝܢܐ، ܒܘ ܟܬܒܐ ܕܘ ܚܪܝܐ ܕܢܦܩ ܟܕܡܝܢܐ، ܐܫܘܬܐ ܕܘ ܥܡܝܕܢ ܡܝ ܕܣܡܐ ܟܕܡܝܢܐ ܒܬܪ ܡܘ ܣܝܦܐ، ܒܐܪܝܣ ܘܒܠܢܕܢ، ܟܚܘܣܬܐ ܥܕܬܘܬܐ ܟܠܗ ܬܡܐ، ܟܡܝ، ܐܚܢܐ، ܐܝ، ܥܕܬܘܬܐ ܡܫܚܠܦܐ ܝܢܐ، ܒܣ ܒܘ ܫܪܫܐ ܟܠܗ ܥܡܐ ܐܬܘܪܝܐ ܝܢܐ. ܝܥܢܝ ܟܚܘܣ ܦܛܪܝܪܟܐ ܕܣܘܪܝܝܬܐ ܐܪܬܘܕܘܟܣܝܬܐ ܥܝܢܝ ܡܕܐ ܟܐܡܪ، ܕܣܘܪܝܢ ܟܬܘܠܝܟ ܥܝܢܝ ܡܕܐ ܟܐܡܪ، ܕܟܠ ܥܝܢܝ ܡܕܐ ܟܐܡܪ. ܝܥܢܝ ܟܚܘܣ ܗܪ ܚܠ ܕܘܠܢ 1910ܝܬ ܣܬܐ، ܥܕܬܐ ܟܬܘܐ ܠܗ ܓܠܒܐ ܟܠܝܬܐ ܗܪܟܐ ܕܟܢܦܩܐ، إنه ܐܚܢܐ ܒܣ ܠܬܢܐ ܒܣ ܕܝܢܐ ܥܡܘܢܐ. ܐܕܝܘܡ ܙܬܢ ܗܢܘ ܕܟܡܚܘܐ ܐܝܢܐ ܩܐ ܟܚܘܣ ܦܠܚܘܢ ܕܟܣܝܡܝ ܗܘܘ، ܕܡܝܢܐ ܡܩܡ ܠܘܙܢ، ܟܚܘܣ ܗܪܟܐ ܟܡܩܘܢ ܥܡܐ ܡܘܪܕ ܠܫܢܐ، ܡܘܪܕ تاريخ، ܡܘܪܕ ܡܪܕܘܬܐ، ܒܬܪ، طبعا ܩܠܝܒܐ ܒܬܪ ܠܘܙܢ ܗܘܝܢܐ ܒܣ ܒܬܘܪܟܝܐ ܚܕ جماعة. ܩܠܝܒܐ ܗܘܝܢܐ جماعة ܕܝܢܐ ܘܠܘܬܐ ܡܕܐ ܐܚܪܢܐ. طيب، ܓܒܪܝܐܝܠ، ܐܝ ܐܘ ܗܪܡܘܢܝܢܐ ܒܓܘ ܕܥܕܬܐ ܗܘܠܗ ܡܡ ܕܘ ܐܡܠܟ ܕܡܝܢܐ ܕܠܬܘ ܩܬܪܐ؟ ܝܐ، ܗܘܠܝ ܫܬܐ ܟܝܒܘܟ ܕܡܬ ܠܝ ܚܪܝܬܐ ܡܕܐ، ܕ75، ܝܥܢܝ، ܒܬܫܪܝܬܐ ܕ75. ܒܬܪ، ܐܬܝ ܠܢ ܚܘܪܝ ܓܒܪܝܐܝܠ ܐܝܕܝܢ. ܒܣ ܒܘ ܙܒܢܢܐ ܩܐ ܒܕܠܗ هجرة ܪܒܬܐ ܢܩܐ. ܟܘܬܡ ܬܘܪܟܝܐ. ܝܐ. ܗܘ ܝܐ، ܒܝ ܚܪܝܬܐ ܕܐܢ 74، ܘܒܘ ܫܘܪܝܐ ܕܐ 75، ܘܒܬܪ ܡܝ ألمانيا ܘܐܬܝ ܡܝ تركيا غلبة 12 ܝܘܡܐ ܕܐܢܘ. ܒܣ ܡܢܢܘ ܟܠܗ ܓܒܪܐ ܝܘܚ ܒܟܪܝܘܣܬܐ، ܝܥܢܝ ܗܬܘ ܒܓܘ ܕܘ ܚܕܪܐ، ܝܥܢܝ ܡܫܬܥܝܬܘ ܐܘ ܕܘܪܐ، ܟܕ ܢܘܫ̈ܐ ܕܟܡܕܦܥܝܬܘ ܩܕܡܝܢܐ، ܝܐ ܕܟܘܝܬܘ ܡܠܘܠܐ، ܝܐ ܕܟܘܝܬܘ ܡܥܘܢܘܢܐ. ܠܓܢ ܐܓܠ ܘܝܬ ܟܬܢܘ ܡܘ ܐܬܪܐ ܬܘܪܟܝܐ ܩܕܡܝܢܐ. ܝܐ، ܒܫܪܪܐ، ܕܟܬ ܗܘܝܢܐ ܡܣܬܠܡܐ ܟܕܟܡܝ ܐܘ ܚܕܪܐ ܥܠܝܡܘܬܐ، ܥܠܝܡ̈ܐ ܗܘܝܢܐ، ܒܐܝܕܐ ܩܡܝܬܐ ܟܒܝ ܕܐܡܪܢܘ ܒܣܝܡ ܐܚܘ ܘܐܘܢܘ ܕܥܝܒܐ ܝܢܐ ܐܘ ܠܫܢܐ ܣܘܝܕܝܐ ܥܡ ܚܕܕ̈ܐ، ܝܥܢܝ ܗܘܝ ܠܢ ܕܘܪܐ ܪܒܐ ܚܕܪܐ ܕܐ ܫܘܠܢܝ، ܐܝܦܘܬܐ ܕܠܪܘܠ، ܐܢܝ ܣܘܪ̈ܝܐ ܕܥܡܐ ܣܘܝܕܝܐ ܘܡܕܘܢܢܝ، ܡܫܬܥܐ ܠܢ ܕܘܪܐ ܒܘ ܚܙܘܝܐ ܕܒܘܬܐ ܠܫܢ ܕܘ ܥܡܐ ܕܢ ܕܐܘܬܐ ܗܘܐ ܠܪܟܐ، ܟܠܘܙܡ ܗܘܐ ܠܗ ܕܡܝܢܐ ܥܘܕܪ̈ܘܢܐ، ܟܠ ܡܕܝ ܕܐܘܬܐ ܗܘܐ ܡܢܝܢܐ، ܐܝܢܐ ܩܐ ܚܕ ܕܟܢܩܠ ܠܐܬܪܐ ܚܕܬܐ، ܡܩܕܡܝ ܗܘܝܢܐ ܠܗ، ܝܥܢܝ. ܘܗܘܟܐ ܗܘܐ، ܐܘ ܚܕܪܐ ܘܝ ܥܕܬܐ ܠܐ ܬܘ ܦܪܫܘܢܐ، ܟܬܘ ܡܬܥܕܪܢܘܬܐ ܟܡܠܬܐ. ܝܥܢܝ ܒܘ ܙܡܢܢܘ ܩܕܡܝܢܐ ܕܐܬܝܘ ܐܝ ܗܓܪܝܘ ܐܝ ܪܒܬܐ ܟܠܗ. ܝܥܢܝ ܩܕܡܝܢܐ ܒܝܢܐ ܥܝܠܬܢܝ ܥܬܝܩܐ ܕܐܬܢ ܒ67، خلص، ܗܐ ܦܐܫ ܟܠܗ ܟܕܥܝ ܠܫܢܐ، ܠܐ ܒܬ ܠܐ ܬܘ ܒܣ ܕܡܝܢܐ ܘܒܣܝܡ ܣܘܣܠ ܟܕܥܝܬܘ ܠܫܢܐ، ܐܚܪܣ ܟܕܥܝ ܠܫܢܐ. ܒܘ ܙܡܢܢܘ ܟܠܗ ܩܕܡܝܢܐ ܐܢ ܣܢܬܝܢܐ ܩܕ ܟܣܡܝ ܘܐܡܪܐ ܥܓܝܓ ܥܕܬ ܗܪܟܐ. ܥܕ ܛܠܒܝ ܩܕܡܝܢܐ ܦܝܫܝ ܒܘ ܣܘܝܕ. ܗܪܟܐ ܟܠܗ ܒܘ ܙܡܢܢܘ ܡܢ 600 ܐܣܬܥܡܠܘ؟ ܘܚܒܪܐ ܒܘ ܣܘܝܕܝ ܐܣܝܪܝ. ܒܘ ܣܘܝܕܝ طبعا ܡܫ ܓܢܐ، ܐܝ. ܠܐ ܬܘ. ܝܥܢܝ ܗܝܫ ܒ75، ܒܣ ܚܒܪܐ ܐܣܝܪܝ. ܗܠ ܚܪܝܬܐ ܕܐ 75، ܘܚܒܪܐ ܕܐܣܝܪܝ ܗܘܐ ܕܟܬܘܐ دارجي، ܝܥܢܝ ܦܠܝܚܐ ܟܡܝܢܐ ܒܘ ܠܫܢܐ ܣܘܪܓܝܐ. ܘܟܚܙܝܢܐ بنفس ܕܘ وقت ܣܬܐ، ܐܝܢܐ ܩܐ ܐܝ حكومة أول قرار ܕܡܕܠܗ ܩܕܡܝܢܐ ܒ76، ܒܘ قرار ܒܣ ܐܣܝܪܝ ܟܘܬܘ. ܠܝܬܘ غير ܚܒܪܐ. طيب، ܗܪܟܐ ܢܦܩܘ ܩܕܡܝܢܐ ܢܘܫ̈ܐ ܒܘ ܙܒܢܢܘ ܕܡܝܢܐ ܗܘܠ، ܕܡܝܢܐ ܠܘ قرار ܩܡܘܝܐ. ܢܘܫܐ ܕمعترض ܠܗ ܗܢܐ ܡܢ ܚܒܪܘܝܐ ܟܢܟܝ. ܟܝܬ غلبة ܢܘܫܐ ܗܪܟܐ ܕܟܕܝܘ ܦܐܫ ܠܫܢܐ. ܠܐ ܦܐܫ ܕܡܝܢܐ ܦܐܫ ܗܪܟܐ ܕܢܘܫܐ ܟܝܬ غشيمة، ܠܐ غشيمة. ܢܘܫܐ ܣܡܠܗ ܗܪܟܐ ܒܘ ܙܒܢܢܘ اعتراض ܥܠ ܐܘ ܫܡܐ ܓܒܪܝܠ؟ ܟܘܬܐ ܠܒܘܠܝ، ܣܡܠܢ، ܣܡܝ ܗܘܝܢܐ ܟܐ ܢܘܫܝ غلبة ܢܩܘܬܐ ܡܠܬܡܝ ܗܘܝܢܐ ܐܓܠܘܝ ܕܟܬܘܐ ܝܢܐ ܒܣܕܪܬܠܝ ܟܠܝܗܝ، ܣܡܠܢ ܒܘ ܚܕܪܐ ܘܕܪܘܢܐ تحت ܕܝܪܐ غلبة ܢܩܘܬܐ. ܣܡܠܢ ܒܝܫܬܐ ܕܐ 76 فبراير ܒ7 ܒFolkets Hus ܣܡܘܐ ܠܢ ܚܓܐ ܪܒܐ ܒܫܪܪܐ ܐܬܝ ܗܘܘ ܒܠܟܝ ܗܘܠ 1000 و1500 شخصات ܟܬܘ حاضرة، ܟܬܘ ܩܫܐ ܒܝܢܘܬܝܗܝ ܕܠܐ ܬܘܐ ܠܗ إقامة ܗܫܝ ܕܘܝܬܐ ܗܘܐ ܗܪܟܐ ܒܘ ܣܘܝܕ. ܘܟܘܬܐ ܠܒܘܠܝ بشكل غلبة ܪܒܐ ܐܠܗܐ ܡܚܣܐ ܠܗ ܟܬܘ إبراهيم قيومجو. إبراهيم زيفكر. زيفكر. ܝܐ، إبراهيم ܒܫܝ ܟܡܝܠܗ. غلبة ܒܣܝܡܐ ܗܘܐ ܘܙܠܐ ܐܠܗܐ ܡܚܣܐ ܠܗ. ܘܟܬܘ غلبة غير ܡܢܝܗܝ ܣܬܐ، إنه والله ܫܓܠܘ ܐܚܢܐ ܒܬܪܝܟܘ ܡܢ ܕܦܥܝܬܘ ܒܣ ܬܪܘܐ ܫܘܓܠܝܢܐ ܒܝܐܬ إنه ܠܐ ܬܘܐ جدل، ܠܐ ܬܘܐ conflict، ܠܐ ܬܘܐ ܡܨܘܬܐ ܥܠ ܐܫܡܐ، ܝܥܢܝ ܟܠܢܐܝܬ ܠܐ ܬܘܐ ܐܡܕܘܢܢܝ. ܗܪܟܐ ܟܠܗ ܒܥܝܘ ܘܡܘܟܠܐ ܕܥܢܘ ܢܘܫܘ ܠܐ ܬܘܐ ܠܗ ܗܫ ܡܢܘܬܘܪܐ. ܢܘܫܘ ܠܐ ܬܘܐ ܠܗ ܗܫ ܠܘ ܡܩܠܐ، ܠܘ فلان، ܠܘ ܒܝܘܢ ܟܠ ܚܕ. ܦܐܫ ܘܒܥܘ ܡܐܡܢܘ ܘمستقبل ܕܝܕܗ ܘمستقبل ܕܐܢ ܥܝܡ̈ܐ ܕܗ. ܝܐ، 12 ܝܘܡ. 12 ܝܘܡ. طيب، ܓܒܪܝܠ، ܡܚܣܝܢ ܗܪܟܐ ܟܘܬܐ ܩܕܡܝܢܐ ܚܘܪܝ ܓܒܪܐ. ܘاحتياج ܡܢܗ ܕܐܬܝ ܚܘܪܝ ܓܒܪܐ، ܒܬܪ ܡܟܬܘ ܗܪܟܐ ܩܫܘ ܣܥܝܕ ܩܝ ܟܬܘ احتياج ܕܐܬܝ ܩܫܘ ܚܪܢܐ، ܡܢ ܛܠܒ ܠܗ ܩܕܡܝܢܐ؟ ܝܐ، ܐܘ ܩܛܪܐ، ܚܕܘܡܐ ܕܟܘܕܢܐ ܐܒܘܢܐ ܩܫܐ ܝܘܣܦ ܣܥܝܕ ܩܫܐ modern ܗܘܐ، ܕܘܪܢܝܐ ܗܘܐ. ܝܥܢܝ، ܐܘ ܒܥܘܐ ܕܣܝܡܘ ܫܘܚܠܦܐ ܒܓܘ ܕܝ ܥܕܬܐ. ܠܐ ܬܘܐ ܚܕܐ ܩܫܐ ܕܢ ܕܘܛܘܪܐ ܐܕܝܐ إنه والله ܒܠܟܝ ܕܡܘܪܚ ܨܠܘܬܐ بشكل غلبة ܘܕܣܝܡ ܡܝܕܘܢܐ. ܐܘ ܒܥܘܐ ܫܘܚܠܦܐ. ܘܚܕܘܡܐ ܕܟܘܕܢܐ ܣܬܐ ܗܫܘܐ ܒܠܒܢܢ ܟܡܐ ܗܘܐ ܟܬܘܐ ܠܗ، ܠܐ ܬܘܐ ܠܗ ܐܣܘܪ̈ܐ غلبة ܒܣܝܡ̈ܐ عميقة ܢܛܪܘܢܘܬܐ ܕܝ ܥܕܬܐ، ܐܝܕܐ ܡܘ ܦܛܪܝܪܟܐ ܘܠܐ ܥܡܘ ܚܣܝܐ ܕܟܬܘܐ ܬܡܐ، ܡܘ ܣܒܒܢܐ، ܦܐ ܗܘܝ حجج ܟܡܐ ܝܩܪܬܐ ܟܕ ܟܡܝ ܗܪܟܐ ܒܘ ܣܘܝܕ ܡܩܒܠ ܕܝܕܗ، ܘܡܘ ܣܒܒܢܐ ܐܘ ܦܛܪܝܪܟܐ ܗܢܝ ܡܫܪܠ ܠܗ إنه ܕܡܚܬܝ ܦܪܘܓܐ ܕܗܟܢ ܘܒܚܪܝܬܐ إنه ܡܟܠܠ ܠܗ، ܝܥܢܝ ܡܚܪܡ ܗܘܐ ܠܗ ܠܘ ܦܛܪܝܪܟܐ ܩܫܐ ܝܘܣܦ ܣܥܝܕ، ܘܥܠ ܐܘ أساس ܐܢܐ ܛܠܝܒ ܟܘܗܢܐ ܚܕܬܐ، على أساس ܕܐܘܬܐ. ܘܚܘܪܝ ܓܒܪܐ، ܓܒܪܝܠ ܐܝܕܝܢ، ܕܟܬܘܐ ܒܐܣܛܢܒܘܠ، ܠܓܘܪܢ ܕܘ ܡܡܪܐ ܕܘ ܦܛܪܝܪܟܐ بالنفس ܕܝܕܗ، ܘܐܙܠ ܠܗ ܗܫ ܩܫܐ ܗܘܐ، ܐܙܠ ܠܗ ܛܠܒ ܠܗ ܡܘ ܦܛܪܝܪܟܐ، ܘܚܕܘܡܐ ܕܟܘܕܢܐ ܐܙܠ ܠܗ ܗܘܠܗ ܠܗ ܨܠܝܒܐ ܕܕܗܒܐ ܘܣܡ ܠܗ ܪܘܚܗ ܚܘܪܘܝܐ ܒܘ ܫܡ، ܘܥܠ ܐܘ ܐܣܐܣ ܐܢܐ ܡܫܕܪܘܐ ܐܬܝ، ܘܒܝܫܬܐ ܗܝܫ ܕ73 ܐܬܝ ܠܪܟܐ، ܣܡܠܗ ܡܫܬܘܕܥܠܗ ܥܠܝ ܐܝܟܢܝܘܬܐ، ܫܡܐ ܕܚܘܙܐ ܐܘܕܪܘ ܡܐܝܟܐ ܝܘ ܘܐܘܟܐ ܡܝܕܘܢܐ. ܘܒܬܪ ܕܐ ܥܪܘܐ ܐܬܝ ܒ75، ܟܬܒܠܗ ܠܘ ܦܛܪܝܪܟܐ، ܐܠܗܐ ܡܚܣܐ ܐܦܪܝܡ ܨܘܡܐ، ܡܐܬ ܟܡܪܢ ܡܝܩܡ ܒܟܡܐ ܫܢ̈ܐ. ܟܬܒܐ ܝܠܗ ܐܣܘܪܐ ܘܣܝܡܐ ܥܡ ܐܘ ܦܛܪܝܪܟܐ. ܟܬܒܠܗ ܠܗ ܐܓܪܬܐ ܥܠ ܚܘܪܝ ܓܒܪܝܐܝܠ ܐܝܕܝܢ ܟܘܡܪ، ܛܠܒܠܗ ܡܢܝܢܐ ܕܐܬ ܬܪܬܝ ܟܘܪ̈ܐ ܕܡܫܕܪܝܢܐ ܠܗ ܡܥܝܢܝܢܐ ܠܗ ܠܓܒܝܟܘ، مع إنه ܟܕܥܝܢܐ ܐܘ ܙܠܡܢܐ متقلب ܝܘ ܓܠܒܐ. ܘܠܬ ܝܘ ثابت، ܘܚܠܩ ܗܘܐ ܠܗ ܐܠܢ مشكلة ܓܠܒܐ ܒܐܣܛܢܒܘܠ، ܘܐܘ ܥܡܐ ܒܐܣܛܢܒܘܠ ܟܘܟܪܗܠܗ، ܠܐ ܪܘܚܡ ܗܘܐ ܠܗ. ܒܣ ܥܡ ܐܬܝ كمان ܡܫܕܪܝܢܐ ܢܟܘܝܘ ܝܥܢܝ. ܘܐܬܝ ܗܘܐ ܠܗ. ܘܒܘ ܡܬܝܝܕܐ ܟܒܝ ܕܐܡܪܢܘ إنه ܐܩܐ ܬܪܝ ܘمشاكل ܡܫܪܠܗ. ܓܒܪܝܐܝܠ، ܒܣ ܡܐܝܩܐ ܡܬܐ ܐܘ ܦܛܪܝܪܟܐ ܣܡܠܗ ܣܘܥܪܘܬܐ ܠܪܟܐ ܕܡܝܢܐ ܠܘ ܣܘܝܕ؟ ܒ73. ܐܝ. ܝܥܢܝ ܐܝܢܐ ܩܝܣܐ ܟܬܘܠܟܘ ܥܝܬܘ، ܐܝܢܐ ܩܝܣܐ ܟܬܘܠܟܘ ܚܘܕܪܐ، ܬܡܐ ܗܘ ܒܥܝܢܗ ܚܙܐ ܠܗ ܕܡܝܢܐ ܥܠ ܚܘܕܪܐ ܕܟܘܬܘ ܕܡܝܢܐ، Assyriska Föreningen. Assyriska Föreningen، ܘܦܛܪܝܪܟܐ ܝܥܩܘܒ ܟܢܫܘ ܟܘܕ ܐܢܓܠܝܙܝ ܓܠܒܐ ܟܝܣܐ، ܘܚܙܐ ܠܗ ܐܟ ܬܡܢܐ ܟܣܬܐ ܘܗܢܝ ܟܠܗ. ܦܛܪܝܪܟܐ ܪܟܐ ܠܐ ܣܡܠܗ ܐܝܬܪܐ ܕܝܘܡܐ ܝܘܡܐ ܥܠ ܐܘ ܫܡܢܐ؟ ܦܛܪܝܪܟܐ ܝܥܩܘܒ، ܟܬܠܝ ܣܪܛܐ ܣܬܝܡܐ ܡܝܫܬܐ ܕ73، ܒܘ ܚܘܕܪܐ ܗܘܐ ܐܝܣܘܪܬܝܐ ܕܓܪܝܫܘ، ܘܟܬܝܒܐ ܗܘܐ ܥܠ ܐܘ ܚܘܕܪܐ نفس ܕܘܡܐ ܕAssyriska Föreningen، ܘܠܐ ܐܡܪܠܗ إنه ܩܝ ܐܘ ܫܡܢܐ ܟܡܣܬܥܡܠܝܬܐ ܠܗ أبداً ܝܥܢܝ. أبداً ܠܐ ܗܘܝ ܫܬܓܠܝܐ ܡܘ طرف ܕܘ ܦܛܪܝܪܟܐ إنه والله ܐܘ ܫܡܢܐ ܠܘ. حتى ܫܡܥܢܐ ܒܝܘܬܒܘܪܝ، ܒܬܪ ܙܐ ܗܘܐ ܠܝܘܬܒܘܪܝ ܐܘ ܦܛܪܝܪܟܐ. ܘܬܡܐ نفس ܕܘܡܐ ܕܐܣܦܪ ܝܘܡܐ، ܐܡ ܓܠܐ ܘܐܡ ܡܝܕܘܢܢܝ ܟܬܘܒܐ إنه Assyriska ortodoxa kyrkans högsta ledning, patriarken فلان، ܐܘܥܕܐ ܟܘܩܝܡܐ ܒܣܘܥܪܘܬܐ ܗܪܟܐ. ܝܥܢܝ ܦܛܪܝܪܟܐ. ܦܛܪܝܪܟܐ ܝܥܩܘܒ ܬܠܝܬܝܐ. ܐܬܝܐ ܠܝܘܬܒܘܪܝ. ܣܘܪܝܝܬܐ ܐܪܬܘܕܘܟܣܝܬܐ. ܒܘܣ ܟܬܘܒܐ Assyriska patriarken. ܝܐ. ܘܡܝܕܢܐ، ܘܐܡܪ حتى ܐܘ ܦܛܪܝܪܟܐ ܡܢܛܠ ܠܗ ܐܣܦܪ ܝܘܡܐ ܬܡܐ ܚܙܐ ܠܗ إنه ܟܠܗ ܟܬܝܒܐ Assyriska ortodoxa kyrkan، ܐܡܪ ܐܠܗܐ ܡܒܪܟ ܥܠܝܟܘ ܝܐ ܢܥܝܡܐ، ܕܝ ܓܡܘ ܠܝܬܘ ܫܓܠܘ. ܝܥܢܝ ܠܬ ܗܘܐ ܩܛܪܐ ܒܫܪܪܐ ܡܘ ܓܒܐ ܕܥܝܬܐ، ܒ73 ܠܐ ܗܘܝ ܡܝܕܢܐ. طيب ܓܒܪܝܐܝܠ، ܟܡܬ ܒܘ ܡܬܝܘܕܬܝ ܚܘܪܝܐ ܓܒܪܝܐܝܠ ܐܝܕܝܢ ܠܘ ܣܘܝܕ ܟܡܬ ܒܕܝܠܢܐ مشاكل. ܐܝܟܘ ܚܐ ܚܟܝܒܐ ܐܘܕ تقريباً ܐܝܟܘ ܕܡܝܢܐ ܘܚܐ ܕܒܕܝܠܗ ܚܕܝ ܥܕܐ ܘܓܘ ܕܥܝܬܐ ܒܕܝܠܗ ܘܠܐ ܒܓܘ ܕܚܘܕܪܐ ܒܕܝܠܗ ܕܡܝܢܐ ܩܠܐ؟ ܕܡܝܢܐ ܐܝܢܩ ܡܫܓܠܝܢܐ ܥܠ ܥܝܬܐ، ܡܝܩܡ ܙܢ ܠܘ ܚܘܕܪܐ. ܝܐ، ܒܫܪܪܐ ܐܘ ܡܝܕܐ، ܝܥܢܝ ܐܘ ܚܘܕܪܐ ܚܕܡܠܝ ܠܘ Assyriska Föreningen. ܐܝ. ܘܐܘ ܣܬܡܦܠ ܕܥܠ ܥܝܬܐ Assyriska ortodoxa kyrkan. ܐܝ. ܐܘ ܡܝܕܐ ܕܟܘܕܢܐ إنه ܚܘܪܝ ܓܒܪܝܐܝܠ ܐܝܕܝܢ ܠܐ ܡܩܒܠܗ إنه ܕܡܕܐܘܡ ܥܠ ܐܘ ܫܡܐ ܕAssyriska ortodoxa kyrkan. ܗܪܟܐ ܒܬܪ ܡܕܟܬܒܐ ܚܕ ܟܡܝ etablerat ܐܝ تسمية ܐܘ ܫܡܢܐ، ܗܘܝ ܡܘ ܓܒܐ ܕܟܬܒܝܢܐ ܓܒܝܢܐ ܒܘ ܓܒܐ ܐܬܘܪܝܐ ܣܬܐ ܡܥܠܝܡܐ ܡܡܝܕܘܢܢܝ ܚܕ، إنه ܡܚܠܐ ܪܓܠܝܐ ܒܝܪܐ. رد فعل، ܝܥܢܝ، ܐܠܐ ܒܠܘ ܚܕ ܓܕܘ. ܐܝ، إنه ܩܝܠܘ، ܝܥܢܝ، ܓܕ ܡܕܘܡܝܢܐ ܒܘ ܫܟܠܢܐ، ܐܘ ܫܡܐ ܕܐ ܢܘܛܪܝܣܘ ܗܢܐ، ܡܕܘܡܝܢܐ، ܝܥܢܝ، ܒܘ ܫܟܠܢܐ. ܦܐ ܐܘ ܚܘܪܝ، ܐܘ ܡܝܕܐ ܕܟܘܕܢܐ ܘܕܡܛܝܢܐ ܠقناعة ܒܘܫ ܘܠܝܕܐ إنه ܚܙܐ ܠܗ بطريقتي ܚܕ تكتيك ܥܬܝܩܐ، إنه والله، ܒܘܠ ܝܘܢܬ ܘܠܐ ܦܠܓ ܘܡܫܬܠܛ ܥܠ ܐܝܟܢܝܘܬܐ، ܥܠ ܡܝܕܘܢܢܝ، ܦܐ ܗܘ ܗܘܝ ܥܠܬܐ ܚܕ ܟܡܝ ܕܘܗܢܐ، ܘܐܘܢܐ ܡܢܩܫ ܠܝ ܫܘܠܢܐ ܥܡܗ ܓܠܒܐ ܝܢܐ ܩܘܬܐ، ܟܬܒܐ ܝܠܗ ܡܝܕܘܢܐ، ܐܠܗܐ ܡܚܣܐ ܠܗ ܡܝ ܚܣܝܢܐ ܒܨܠܐ ܘܬܝܕܐ، ܡܝܕܘܢܐ ܠܬ ܗܘܝܢܐ ܟܘܡܢܐ ܡܘ ܠܒܐ، ܒܣ ܗܘ ܒܥܘܐ بشكل ܕܓܚܟܐ، ܐܡܪ ܗܘܐ، ܡܠܦܢܐ ܐܘܢܐ ܐܝܢܐ ܩܕ ܟܡܫܕܪܢܐ ܐܓܪܬܐ ܠܫܘܠܛܘܬܐ، ܗܝ Assyriska ܝܘ، ܐܘܢܐ ܟܘܡܚܬܢܐ ܐܗܐ، ܟܘܟܘܬܒܢܐ ܐܗܐ ܬܡܐ ܡܝܩܡܝܢܐ ܟܘ Assyriska ܝܥܢܝ. ܗܘ ܒܥܘܐ ܕܡܪܕܐ، ܟܬܒܐ ܝܠܗ أسلوب ܒܘܫ ܫܟܠܢܐ، ܡܪܕܐ ܐܬܪܐ ܓܒܗ، ܐܘ ܐܝܕܐ ܟܒܥܐ ܕܡܐ ܕܓܘܚܟ ܥܠܝܗ ܘܠܐ ܡܪܕܠܗ ܟܬܒܐ ܐܘ ܚܕ ܡܝܕܘܢܐ ܓܒܗ ܝܥܢܝ، ܘܟܘܡܢܐ ܐܘ ܩܛܪܐ ܒܘ ܥܡܗ ܡܫܪܐ ܝܠܗ ܝܥܢܝ. ܝܥܢܝ ܗܘ ܐܘܢܐ ܩܒܥ ܕܡܒܕܠ ܒܘ ܙܒܢܢܐ ܫܡܐ ܕܥܝܬܐ ܕܟܬܒܐ Assyriska ortodoxa kyrkan، ܐܒܕ ܣܡܠܗ Syriska ortodoxa kyrkan. طيب، ܒܘ ܙܒܢܢܐ ܓܕܡܝܢܐ هل ܗܘ ܛܠܒܠܗ، ܓܕܡܝܢܐ ܟܬܒܐ ܒܘ ܓܕܡܝܢܐ ܓܒܐ، ܠܐ ܓܒܐ ܐܬܘܪܝܐ، ܓܕܡܝܢܐ ܒܘ ܙܒܢܢܐ ܕܟܬܒܢ ܓܕܡܝܢܐ ܗܢܝ، متعصبين ܕܡܝܢܐ. ܟܡܝܪܘܗ ܚܝ̈ܐ ܐܘܬܘܪ̈ܝܐ ܐܣܘܪ̈ܝܐ. ܗܢܝ ܩܝ ܩܡܘܢ ܒܝ ܡܣܠܬܐ ܓܒܪܝܐܝܠ؟ ܝܥܢܝ ܩܝ ܠܐ ܡܪܠܢ والله ما دام ܟܘܒܐ ܬܪܘܝܐ ܣܘܪܝܣ ܐܘܪܬܘܕܘܟܣܐ ܫܘܪܟܢ، ܝܥܢܝ ܠܐ ܬܝܘܟ ܩܬܪܘ ܐܝܕܐ. ܚܕ ܟܡܝ ܐܠܘܐܝ ܐܘ ܐܫܬܘܦ ܐܢܘ ܐܘ ܒܪܢܫܐ ܕܗܘܐ ܚܡܝܥܘ ܒܘ ܙܒܢܢܘ ܟܘܠܗ ܐܢܘ ܕܚܕ ܟܡܗܠܟ ܠܗ ܝܥܢܝ. ܒܣ ܟܬܘܣܬܐ، ܥܝܢܝ ܙܒܢܘ ܚܕ ܡܠܝ ܠܘܟ ܐܢܘ والله ܗܢܘ ܝܘ ܘܫܡܘ ܗܘܝ ܒܘ ܫܟܠܢܘ ܡܘ ܣܒܒܢܘ ܦܐܫܝ ܩܘܡ ܒܘܢܘ. ܘܒܫܪܪܘ ܟܒܝ ܕܐܡܪܢܘ ܠܐ ܐܢܘ ܩܨܐ ܕܡܒܣܡܢܘ ܐܢܘ ܥܪܩ ܘܐܢܝ ܣܘܪܝܒܝ. ܐܢܘ ܡܢܘܫܐ ܕܡܪܠܝ ܐܘ ܡܕܢܘ ܐܢܘ، ܐܘܟܝ، ܬܪܝ ܠܢ ܡܘ ܫܡܘ ܕܝ ܥܝܬܘ، ܐܚܢܐ ܠܐ ܥܝܬܘܢ ܐܝܬ ܟܦܠܚܝܢܐ، ܘܦܠܚܘܢܝܕܢ ܚܕ ܟܡܝ ܠܐ ܪܘܠܝܘ، ܝܥܢܝ، ܠܬܠܗ ܐܘܗܢܘ ܕܝ ܥܝܬܘ. ܡܘ ܣܒܒܢܘ ܛܘܪܝܢܐ ܐܝ ܥܝܬܘ ܟܒܥܘ ܕܡܘ ܐܫܡܐ ܣܘܪܝܣ ܟܘܠܐ ܒܗ، ܡ ܟܒܥܘ ܕܡܘ ܠܗ ܛܪܘܦܘܫ، ܐܚܢܐ ܟܫܘܠܝܢܐ ܒܘ ܫܡܘ ܚܪܝܢܘ. ܦܐ ܥܠ ܐܘ ܐܣܣܢܘ ܟܬܘܢ ܒܝܢܘܬܝܗܝ ܥܠܝܡ̈ܐ، ܟܬܘܢ ܥܠܝܡ̈ܐ، ܝܥܢܝ، ܟܝܒܘܟ ܕܡܐ ܕܝܠܝܦ̈ܐ، ܟܬܘ ܝܠܝܣ ܫܗܝܢ، ܟܬܘ ܥܢܬܪ ܟܩܪ، ܟܬܘ ܚܢܐ ܛܗܢ، ܟܬܘ ܒܣܝܡ ܐܚܘ، ܟܬܘ ܚܘܪܝ ܓܒܪܝܐܝܠ ܒܪܩܫܘ، ܕܟܬܝܘ ܐܕܝܘܡ ܒܥܝܬܘ. ܘܐܘܢܘ ܩܝܡ ܓܒܝܪ̈ܐ ܡܘܪܕܢܐܝܢܐ، ܝܥܢܝ. ܘܒܫܪܪܘ ܡܘܦܩܐ ܐܥܠܝ ܐܢܘ ܓܒܪܝܐܝܠ ܐܦܪܗܡ ܟܡܚܘܐ ܟܪܘܚܡ ܐܝ ܐܘܪܡܘܝܘܬܘ. ܡܘ ܣܒܒܢܘ ܟܐܡܪ ܐܢܘ ܬܪܝܘ ܛܪܘܦܘܫ ܐܘ ܫܡܘ ܕܣܘܪܝܣܟܐ. ܝܥܢܝ ܗܘܝܘ ܫܡܘ ܒܘ ܫܟܠܢܘ ܣܝ ܒܝܢܘܬܝܢܐ، ܝܥܢܝ. ܘܟܘܟܘܬܘܢܘ ܥܠ ܐܘ ܡܕܢܘ. طيب، ܗܪܟܐ ܓܕܡܝܢܐ ܒܕܝܠܐ، ܥܕܘ، ܚܕ ܡܠܢ ܐܝ ܦܠܝܓܘܬܐ ܒܓܘ ܕܝ ܥܝܬܘ. ܓܒܪܝܐܝܠ ܐܝܕܝܢ ܗܪܟܐ ܗܪ ܚܠܕܡ ܩܦܠܐ ܠܗ ܘܣܬܐ ܐܝ ܩܪܝܘܬܐ ܟܬܢܝ ܩܘܝܐ. ܐܠܐ ܒܠܐ ܓܣܡܠܐ ܚܕܘܡܐ ܕܟܘܒܐ. ܗܪܟܐ ܣܬܐ ܩܝܡ ܓܕܡܝܢܐ ܗܢ ܥܠܝܡ̈ܐ ܕܡܣܟܐ ܐܝ ܥܟܣܝܐ. ܗܪܟܐ ܒܕܝܠܐ ܐܘ ܢܩܐ ܓܕܡܝܢܐ ܒܚܕܪܐ ܡܐ ܒܕܝܠܐ ܓܕܡܝܢܐ ܐܝ ܩܠܐ ܘܡܝܬ ܟܘܕܥܢܘ ܗܪܟܐ. ܝܥܢܝ ܫܡܥܘܢ ܓܢܘ، ܐܕܝܘܡ ܗܘ ܙܦܬܚ ܠܗ، ܘܪܝܫܘ ܕܘ ܚܕܪܘܬܘ، ܝܥܢܝ ܕܡܝܢܐ ܐܣܘܪܝܣܟܐ ܦܪܢܝܢܓܢ ܓܘ ܕܪܘܢܐ. ܒܬ ܫܝܪܢ ܕ75 ܕܐܘܚܐ ܒܘ ܙܒܢܘ ܕܐܬܢ ܘܐܓܠ ܘܝܥܢܝ ܓܠܒܐ ܡܢܝܗܝ ܐܬܝܘ ܐܝܩܪܬܘ ܕܟܬܘܐ ܠܗ ܩܪܝܒܘܬܘ ܥܡ ܫܡܥܘܢ ܓܢܘ ܟܝܒܢ ܕܡܝܢܐ. ܘܡܘ ܣܒܒܢܘ ܐܘ ܘܒܪܘ ܡܬܗܓܡ ܠܗ ܥܠ ܐܦܘܠܘܣ، ܐܘ، ܝܐ، ܥܠ ܐܦܘܠܘܣ، ܘܐܦܘܠܘܣ على أساس ܓܡܦܩܝܘ ܐܝ ܐܝܩܪܬܐ ܫܟܠܢܘ ܗܘܝ ܩܬܪܘ، ܫܡܥܘܢ ܓܢܘ ܚܕ ܪܝܫܘܢܘ ܡܬܗܓܡ ܠܗ ܥܠܝܗܝ. ܬܗܓܡ ܠܗ ܥܠ ܐܦܘܠܘܣ؟ ܝܐ، ܘܒܘ ܫܟܠܢܘ ܡܓܒܝܢܐ ܗܘܝ ܪܝܟܘܢ ܡܝ ܥܠܝܡܘܬܘ، ܦܐ ܩܝܡܝܢܐ ܠܝ ܪܓܠܘ ܘܬܪܝ ܠܢ ܗܢܝ ܕܟܬܘܢ ܫܡܥܘܢ ܓܢܘ ܘܐܚܘܪܘܢܐ ܕܡܐ ܚܕ ܟܡܝ. ܝܥܢܝ ܠܐ ܒܣܡܚܘ ܫܡܥܘܢ ܓܢܘ ܚܕ ܪܝܫܘ ܕܚܕܪܘ ܗܪܟܐ ܬܗܓܡ ܥܠ ܐܦܘܠܘܣ. ܒܝܡ ܐܝ قضية ܡܘ ܕܟܬܘܐ ܓܕܡܝܢܐ ܥܠܝܗܝ. طيب، ܩܝ ܠܐ ܢܦܩܝܬܘ ܠܗ ܡܘܪܘ، ܝܥܢܝ ܫܡܥܘܢ ܓܢܘ ܓܕܡܝܢܐ ܗܪܟܐ ܚܠܕܡ دافع ܠܗ ܗܪܟܐ ܥܠ ܚܩ ܕܐܓܠ ܘܝ. ܠܓܢܝܟܘ ܣܬܐ فرصة ܟܪܚܝܬܘ ܠܓܢ، ܝܥܢܝ ܐܝܩܪܬܘ، ܐܘܠ ܡܕܐ ܐܝܩܪܬܘ ܐܘܗ ܠܝܕܐ ܗܘܐ، ܝܥܢܝ ܐܢ ܩܪܝܒܐ ܗܘܢܐ ܐܠܗ. ܘܒܬܪ ܐܘ ܫܘܠܘ ܓܠܒܐ حساس ܗܘܐ ܚܕ ܟܡܝ ܪܓܝܫܘ ܗܘܐ ܣܬܐ، ܐܢܘ والله ܗܫ ܠܐ ܬܘܝܢܐ محررة ܒܠܟܐ ܒܚܝܪܬܬܝ ܕܐܕܝܘܡ ܐܢܘ ܐܕܚܫܐ ܕܘ ܘܬܪܘ ܟܘܕܥܬ، ܝܥܢܝ ܟܬܠܐ ܠܢ ܐܝܩܘܪܘ ܙܬܪ ܘܟܬܠܐ ܠܢ ܚܝܪܬܘ غير. ܟܘܡܢܘ ܗܬܝ ܗܘܐ، ܒܣ ܒܐܝܕܘ ܩܡܝܬܘ ܐܢܘ ܐܝܩܪܬܘ ܕܟܬܘܐ ܐܗܠ ܡܕܝܕܐ ܝܥܢܝ، ܘܥܠ ܐܘ ܐܣܣܢܘ ܐܢܘ ܩܝܡ. طيب، ܓܒܪܝܐܝܠ ܗܪܟܐ ܠܐ ܣܡܘܪ ܚܫܘ ܕܡܝܢܐ ܐܘ ܫܘܠܘ ܒܕܝܠܗ ܒܓܘ ܕܝ ܥܝܬܘ. ܘܫܡܥܘܢ ܓܢܘ ܕܡܝܢܐ ܘܣܬܐ ܟܬܠܗ ܐܝܩܪܬܘ ܪܒܬܘ ܒܓܘ ܕܝ ܥܝܬܘ ܣܬܐ. ܝܥܢܝ ܠܐ ܚܫܘܢܘ ܐܕܝܘܡ ܡܐ ܕܡ ܟܝ ܒܕܝܠܐ ܐܘ ܫܘܠܘ ܩܬܪܘ ܒܓܘ ܕܝ ܥܝܬܘ، ܪܡ ܚܠܝܢܐ ܩܐ ܗܢܘ ܕܡܘܦܩܝܢܐ ܠܗ ܕܠܦܘܫ ܪܝܫܘܢܘ ܒܥܝܬܘ، ܓܙܐ ܓܣܡ ܠܗ ܚܕܪܘ، خلاص. ܐܝ ܩܠ ܕܘ ܫܡܘ ܒܕܝܘ ܢܩܚܕܘ، ܩܕܪܝܬܘ ܚܫܘܝܬܘ ܚܫܘܢܘ ܒܘ ܙܒܢܢܐ. ܝܐ، ܒܐܝ ܩܨܐ ܕܝ ܩܠܐ ܕܘ ܫܡܘ ܠܐ ܬܘܐ ܥܠ ܐܘ ܒܘܠܘ ܐܢܘ ܕܘܬܐ ܕܡܬ ܐܢܘ والله ܓܕܘܝ، ܘܠܝܢ ܗܫ ܠܐ ܗܘܝ ܘܡܕܐ ܚܕ ܟܡܝ. ܗܡܪ ܚܘ مفتكر ܚܘ ܒܥܝܬܘ، ܩܠܝܒܘ ܣܘܪܝܣ ܐܘܪܬܘܕܘܟܣܐ ܠܝܬ ܡܕܗܪܢ. ܠܝܬ ܡܕܗܪܢ. ܫܡܝܢܐ ܩܚܕܘ ܒܦܘܫ ܐܣܘܪܝ ܝܥܢܝ. Absolut، ܗܢܘ ܗܘܐ، ܕܝ ܠܐ ܬܘܐ. ܝܥܢܝ ܡܕܥܘ ܗܘܠܗ 67 ܐܘܚܐ ܗܘܐ. ܐܝ، absolut، ܗܢܘ ܗܘܐ، ܝܐ. ܠܐ ܬܘܐ ܡܕܐ ܡܘ ܡܕܢܘ ܝܥܢܝ. ܝܥܢܝ ܢܘܫ ܐܘܣܘܐ ܕܟܘܠܗ، ܘܡܕܐ ܕܥܝܘܐ ܐܣܝܪܝܐ ܝܥܢܝ، ܗܢܘ ܗܘܐ ܐܘ ܫܡܘ ܕܟܬܘܐ ܡܩܒܠܘ. ܘܫܘܠܢܘ ܟܕܡ ܕܐ ܟܝܒܘܟ ܐܝܢܐ ܩܝܡ ܓܘܒܬ ܥܠܝܗܝ ܟܢܟܝ ܠܐ ܩܕܪ ܢܘܚܙܢܘ ܓܘܒ ܠܘ ܒܘܟܬܘ. طيب، ܫܡܥܘܢ ܓܢܘ ܗܪܟܐ ܗܘܐ ܟܘܕܐ ܘܪܝܫܘܢܘ ܕܐܣܘܪܝܣܟܐ ܦܪܢܝܢܓܢ ܗܘܐ. ܡܢ ܝܘܕ ܬܪܝ ܠܗ ܓܕܡܝܢܐ ܕܙܢܐ ܩܐ ܣܘܝܡ ܗܘܐ ܚܕܪܘ. تمام، ܣܘܝܡ ܚܕܪܘ ܪܘܚܝ. ܒܣ ܙܐ ܡܚܬ ܠܗ ܗܪܟܐ ܐܢܐ ܩܐ ܣܘܪܝܘܝܐ ܦܪܢܝܢܓܢ. ܟܬܠܘܟ ܝܐ، ܐܘܢܘ ܟܡܪܢܘ، ܟܝܬܘ ܕܘܪܘ، ܟܝܬܘ ܓܘܢܣ ܙܟܪܝܣ ܡܫܬܥܝܠܐ ܕܘܪܘ ܒܘ ܡܕܢܘ ܓܠܒܐ ܟܝܒܝ ܕܐܡܪܢܘ. ܓܘܢܣ ܙܟܪܝܣ ܒܘ ܫܘܪܘܝܘ ܕܟܝܒܢ ܕܡܝܢܐ ܕܐ 76 ܕܐܘܚܐ ܫܘܓܠܘܐ ܒܣܘܨܝܠܣܬ ܬܝܪܘܣܢ ܘܟܬܘܐ ܠܗ ܫܩܘܠܛܢܘ ܐܘܦ drogue على أساس ܕܫܘܓܠܘܐ ܒܝܢܘܬܐ ܕܘ ܥܡܐ ܐܝܕܢ. ܘܐܬܝܘ ܒܙܒܢܘ ܒܚܝܪܘ، ܝܥܢܝ ܬܝܕܝ ܒcontact، ܗܘܝܠܗ contact ܥܡ ܫܡܥܘܢ ܓܢܘ، ܡܘܣܐ ܐܦܪܝܡ ܡܠܐ ܘܓܢ ܡܣܐ ܬܪܘܝ، ܘܒܒܘ ܕܐܠܝܙܒܬ، ܦܪܝܬܣ ܡܣܐ. ܘܒܘ ܫܟܠܢܘ ܐܘܢܘ ܟܡܗܝܡܢܘ ܗܘܠܐ ܠܢ ܥܘܕܪܘܢܘ ܓܠܒܐ، ܘܠܐ ܟܘܕܥܢܘ ܩܝܘ، ܒܣ ܟܬ ܗܘܝܠܗ ܟܠܝܬܘ negative ܐܝ ܝܬܬܬܝ ܡܩܒܠ ܕܘ ܫܘܡܘܗܘ ܕܐܣܝܪܝܐ، ܝܥܢܝ ܒܙܢܘ ܓܘܘܢܘ ܝܘ. ܘܟܘܡܪܢܘ ܗܬܝ ܗܘܝܘ ܚܕ ܫܬܐܣܬܘ ܠܝ ܕܘܣܬܝ إنه ܕܡܚܠܩܘ ܡܢܝ ܐܚܪ̈ܢܐ. ܝܥܢܝ ܟܬ ܗܘܐ ܕܡܝܢܐ ܡܨܘܬܘ conflict ܪܘܐ ܘܓܒܝܢܐ ܒܘ ܛܘܪܘܣܬܐ ܐܘ ܒܝ ܩܡܫܠܘ ܒܬ ܟܘܬܢܝ ܓܠܒܐ ܡܢܝܗܝ ܕܡܝܢܐ ܒܡܕܝܐ ܕܙܢ ܗܘܝܘ conflict ܥܡ ܥܕܬܘ ܙܐ ܗܘܝܘ Protestant ܘܠܐ ܗܘܝܘ كاثوليك ܘܠܐ ܟܠܕܘܝܘ ܘܠܐ ܕܗܘܝܘ غير ܡܝܠܐ ܝܥܢܝ. ܗܪ ܟܣܐ ܡܢ ܬܪܘ ܕܗܘܝܘ ܒܣ ܠܘ ܒܝ ܩܨܐ ܒܝ ܬܫܥܝܬܘ ܕܘ ܫܡܘ ܝܥܢܝ ܠܐ ܬܘܐ ܠܘܒܘܠܘ ܗܕܝܐ. ܦܐ ܗܬܝ ܡܫܬܥܝܠܗ ܕܘܪܘ ܓܠܒܐ ܕܘܡܣܘܢܘܝܘ ܒܘ conflict ܐܢܘ ܕܘ ܫܡܘ. طبعا ܐܢܘ speculation ܝܥܢܝ ܕܡܝܢܐ ܗܝܐ ܩܐ ܡܕܥܘ ܟܬܘܠܗ ܓܙܐ، ܓܡ ܩܦܝܘ ܗܝܐ ܕܡܝܢܐ ܐܝ ܓܬ ܫܡܘ ܣܘܪܝܘܝܘ ܗܘ ܚܡܝܕܐ. ܠܐ ܟܘܡܪܢܘ إنه ܗܝܐ ܡܩܦܝܠܗ ܐܘ ܫܡܘ، ܒܣ ܟܬ ܗܘܝܠܗ ܐܣܘܪܐ ܘأكيد ܗܘܝ نقاش ܕܪܘܫܘ ܒܝܢܘܬܝܗܝ ܐܘ إنه ܡܢ ܫܡܘ ܟܒܥܝܬܘ ܕܡܩܪܘܝܬܘ ܝܥܢܝ. لأنه ܐܘ ܫܡܘ ܗܘܝ ܦܪܝܫܘ ܓܠܒܐ ܝܢܐ ܩܐ ܗܘܝ ܩܪܢ ܣܘܪܝܘܝܣܟܐ، ܩܪܢ ܣܘܪܝܘܝܘ، ܩܪܢ ܣܘܪܝܣܟܐ، ܩܪܢ ܣܘܪܝܘܢܣܟܐ، ܟܬ ܗܘܐ ܫܡܘܢܐ ܡܫܚܠܦܐ ܝܥܢܝ، ܘܥܡܘܪܐ ܕܝܘ ܕܘ ܙܒܢܘ ܒܬܪ، ܐܝܢܐ ܩܐ ܕܠܢܕܐ ܒܘ ܥܠܘ ܚܒܪܘ ܣܘܪܝܘܢܣܟܐ ܘܡܕܘܢܢܝ، ܟܘܟܬܒܢܘ ܥܠܘ ܫܘܘܠܢܘ ܣܬܐ إنه ܓܘܢ ܙܟܪܝܣ ܠܐ ܬܘܐ analphabet، ܠܐ ܬܘܐ ܚܕܘ ܕܠܐ ܦܗܡܘܐ ܝܥܢܝ، ܟܬ ܗܘܝܠܗ ܐܝܕܥܬܘ، ܠܘ ܠܐ ܬܘܝܠܗ، ܘܐܕܥܘܐ ܣܬܐ ܐܘ ܥܡܢܘ ܕܝܕܢ ܝܥܢܝ ܡܢ ܫܡܘ ܛܥܢܝܢܐ ܥܡܘ ܡܘܪܕ ܡܪܕܘܬܘ ܥܬܝܩܬܘ ܐܚܢܢ. ܝܥܢܝ ܐܝܢܐ ܩܐ ܐܝ ܡܪܕܘܬܐ ܕܝܕܢ ܟܬܠܗ ܫܡܘ ܒܘ ܠܫܢܘ ܣܘܝܕܘܝܘ. ܐܝܕܐ ܕܠܘ ܗܘܝܢܐ، ܕܠܐ ܡܬܩܒܠܝܢܐ ܐܣܝܪܝܪ، ܩܪܐ ܐܘ ܠܫܢܘ ܣܘܪܝܘܝܘ ܒܘ ܒܝܬ ܨܘܒܐ ܕܐܘܦܣܘܠܐ، ܗܘܠ ܐܫܢ̈ܐ ܗܘܠ ܠܢ 1800 ܡܩܪܝܘ، ܟܠܕܝܣܟܐ ܡܩܪܝܘ، ܠܐ ܡܩܪܝܘ ܠܘ ܣܘܪܝܣܟܐ، ܠܘ ܐܪܡܝܣܟܐ، ܘܠܘ ܡܝܕܐ ܐܚܪܢܘ. ܝܥܢܝ، ܟܬܠܢ ܫܡܘ، ܐܘ ܟܘܠܬܘܪܢܘ ܕܝܕܢ، ܟܬ ܗܘܝܠܗ ܫܡܘ ܒܘ ܠܫܢܘ ܣܘܝܕܘܝܘ. ܦܐ ܐܝܢܐ ܩܐ ܕܐܬܝܘ ܐܘ ܗܘܝ موافقة، إنه ܕܡܝܡܬ ܚܒܪܘ ܣܘܪܝܘܢܣܟܐ، ܚܠܝܩ ܒܘ ܣܘܝܕ ܐܘ ܫܡܢܘ، ܘܐܘ ܫܡܢܘ ܠܐ ܬܝܘ ܝܕܝܥܘ ܠܪܘܠ، ܐܘܢܘ ܒܝ قناعة ܕܝܕܝ، ܚܕ ܚܕ ܕܐܘܒܐ ܝܙܘܚ ܡܪ ܠܐ ܣܘܝܕܘܝܐ، ܡܪ ܫܡܝܟܘ ܡܚܬܝܢܐ ܠܗ ܥܠ ܫܡܘ ܢܘܟܪܘܝܘ، ܠܐ ܟܡܩܒܠ ܡܘܪܕ ܡܪܕܘܬܘ ܥܡܘ، ܠܐ ܟܡܩܒܠ ܕܗܘܝܠܗ ܫܡܘ ܢܘܟܪܘܝܘ. ܡܘ ܣܒܒ ܐܢܘ ܟܘܚܙܝܢܘ ܠܗ إنه forulempning، ܝܥܢܝ ܚܕ حقارة ܗܘܐ ܠܫܢ ܛܥܢܝܢܐ ܫܡܘ ܕܠܐ ܬܝܘ ܝܕܝܥܘ ܒܘ ܠܫܢܘ ܣܘܝܕܘܝܘ. ܟܘܚܙܝܢܐ ܩܐ ܓܒܪܝܠ، ܗܪܟܝ ܟܒܘܕܐ ܦܝܫ ܟܡܣܬܥܡܠܝ ܐܝ ܥܕܬܘ، ܐܝ قوة ܕܟܝܬܘ ܒܓܘ ܕܝ ܥܕܬܘ، ܐܝ ܫܘܠܛܢܘܬܘ ܒܓܘ ܕܝ ܥܕܬܘ، ܠܡܩܒܠ ܕܐܢ ܢܘܫ̈ܐ ܕܠܐ ܟܡܝܪܘ ܚܝ̈ܐ ܕܡܝܢܐ، ܝܐ ܕܠܐ ܟܡܝܪܘ ܚܝ̈ܐ ܣܘܪܝܘܝܐ ܝܐ ܣܘܪܝܘܝܣܟܐ ܒܓܘ ܕܘ ܣܘܝܕܝ. ܐܘܠ ܗܘܚܐ ܕܡܝܢܐ غضب ܕܐܬܝ ܡܠܦ ܥܕܬܘ ܐܝܟܘ ܐܬܝ، ܟܢܟܝ ܒܘ ܟܬܘ ܕܘܟܣܢ بحث، ܗܪ ܚܠܕܐ ܒܘ ܙܒܢܘ ܕܟܘܬܐ ܚܣܝܘ ܐܦܪܝܡ ܥܒܘܕܐ. ܐܦܪܝܡ ܥܒܘܕܐ ܐܝܢܐ ܩܐ ܕܥܪ ܚܣܝܘ ܓܘ ܕܘ ܣܘܝܕ. ܘغضب ܐܢܘ ܡܫܟܠ ܡܒܠܫ ܠܗ ܕܡܝܢܐ ܡܩܒܠ ܕܬܘ. ܐܚܢܢ ܢܛܪܝ ܗܘܝܢܐ ܐܘ ܡܬܝܘ ܕܚܣܝܘ ܐܦܪܝܡ ܥܒܘܕܐ ܕܐܘܬܐ ܠܘ ܣܘܝܕ ܟܬ ܗܘܝܠܢ ܣܒܪܘ ܓܠܒܐ ܪܒܘ. ܕܝܠܘ ܢܘܝܬ ܐܝ ܥܠܝܡܘܬܘ. ܫܡܥܝ ܗܘܝܢܐ ܚܕ ܡܪ ܠܝܠܘܟ ܐܥܠܗ، حتى ܫܡܥܝܢܐ ܐܫܬܓܠܝܐ ܕܣܝܡܘܠܗ ܒܬ 69 ܗܪܟܝ ܒܘ ܣܘܝܕ، إنه ܕܠܐ ܟܚܙܐ ܗܘܐ ܦܪܫܘܢܘ ܒܝܢܘܬܐ ܕܘ ܫܡܘ ܣܘܪܝܘܝܘ ܘܐܬܘܪܘܝܘ ܘܐܫܘܪܘܝܘ، إنه ܕܟܬܢܐ ܒܘ ܫܪܫܘ ܚܕ، ܘܪܚܝܡܘ ܗܘܐ ܥܠܘ أساس ܐܢܘ إنه ܚܘܝܪ ܗܘܐ ܚܝܪܬܘ ܕܥܠܝܡ̈ܐ ܝܥܢܝ. ܘܡܘܚܐ ܓܠܒܐ ܦܨܝܚܘܝܐ ܗܘܝܢܐ ܐܝܢܐ ܩܐ ܕܐܬܝ ܕܥܪ ܠܪܟܐ، ولكن تقريبا ܒܘ ܡܛܘܝܐ ܝܕܐ ܕܡܛܝ ܠܪܟܐ، ܗܫ ܡܩܡ ܕܠܘܩܝܢܐ ܐܝܒܗ، ܗܘܝ uttalanden، ܡܩܪܚܢܘܬܘ ܡܓܒܐ، إنه ܐܘ ܫܡܝܕܢ ܣܘܪܝܣܟܝܘ، ܘܠܐ ܟܡܩܒܠܝܢܐ ܫܡܘ ܢܘܟܪܘܝܘ، ܠܘ ܥܠ ܐܝ ܥܕܬܘ، ܠܘ ܥܠ ܐܘ ܥܡܘ، ܘܡܫܪܐ ܠܗ ܚܕ ܟܡܝ إنه ܡܪܟܐ. ܘܐܚܢܢ ܒܫܪܘܪܘ ܡܩܒܠܢ بشكل ܓܠܒܐ ܫܦܝܪܘ ܒܓܘ ܕܝ ܥܕܬܘ ܝܐ. ܘܐܢܘ ܣܡܠܝ ܡܐܡܪܘ ܓܠܒܐ ܒܣܝܡܘ، ܩܪܐ ܠܝ ܒܝ ܥܕܬܐ ܕܟܬܘܐ ܡܝܟܘܢ ܫܝܪܟܢ ܒܬܪ ܕܦܘܐ ܠܣܬܡܘ. ܝܥܢܝ ܬܪܝ ܠܗ ܣܘܪܬܘ ܟܝܣܘ ܣܝܕܘ ܒܬܪ ܢܫܢܝܐ ܥܠܘ ܩܘܠܐ ܕܬܣܡ ܠܗ ܟܕ ܡܝܢܐ ܒ96. ܝܐ، ܝܐ. ܡܘܚܐ، ܝܥܢܝ ܐܙܘܟܘ ܣܡܟܘ ܠܗ استقبال، ܝܥܢܝ ܓܡܢܬܐ ܫܝܢܘ، ܗܢܘ ܠܐ ܓܡܢܬܐ ܟܕ ܡܝܢܐ ܙܕ ܩܠܐ ܘܦܠܝܓܘܬܘ ܠܓܘ ܕܗܢܘ. ܡܘܚܐ ܐܙܘܟ ܗܬ ܩܪܠܘܟ ܠܗ ܡܝܢܐ ܠܘ ܣܒ ܓܘ ܕܝ ܥܕܬܐ. حتى ܩܪܐ ܠܝ ܠܗܘ ܡܐܡܪܢܘ ܡܫܒܗ ܠܝ إنه ܒܝ ܝܘܢܘ ܕܢܘܚ ܕܡܫܕܪ ܠܗ ܡܝ ܓܡܝܐ ܘܛܥܢ ܠܗ ܟܕ ܟܡܝ ܙܝܬܘܢܘ ܒܦܝܡܐ، ܗܘܟܐ ܗܘܠܝ ܠܗ ܕܡܝܘ ܠܚܣܝܘ ܐܦܪܝܡ ܥܒܘܕܐ إنه ܐܬܬ ܒܙܝܬܘܢܘ ܠܫܢ ܕܠܫ ܫܘܪܝܢܐ ܐܘ ܩܛܪܘ ܕܘ ܫܡܘ ܕܠܐ ܗܘܐ ܠܢ ܩܛܪܘ ܝܥܢܝ. ܒܣ مع الأسف ܠܐ ܬܘܐ، ܕܝܠܗ ܒܬ تهديدات ܗܘܐ ܡܘ ܡܕܒܚܘ ܕܝ ܥܕܬܘ. ܩܒܠ ܟܠ ܚܕ ܠܐ ܟܐܡܪ ܪܘܚܐ ܟܕ ܡܝܢܐ ܣܘܪܝܘܝܘ. ܝܐ، ܝܐ. إنه حتى ܡܗܕܕ ܠܗ، ܘܬܡ ܠܗ ܠܢ غلبة، إنه ܐܘ ܫܡܘ ܗܢܝ ܕܟܢܐ ܒܬܪ ܕܘ ܫܡܘ ܕAssyrian ܐܘ Assyrians ܗܢܝ، ܟܕ ܟܡܝ ܗܢܘ، الصهاينة، الصهيونوي ܒܬܪܝ ܝܢܐ، ܝܥܢܝ، ܦܬܝܚܘ ܐܡܪ ܠܗ ܐܘ ܡܝܕܢܘ حتى ܒܝܫܬܓܠ ܝܥܢܝ. ܝܥܢܝ ܒܘ ܙܒܢܢ ܦܪܘܦܓܢܕܐ ܪܒܬܐ ܒܓܘ ܕܥܪܒ، ܐܘ ܚܕ ܟܒܥܝ ܠܣܩܝ ܠܗ ܠܣܩܐ ܟܕ ܡܝܠܗ صهيوني، ܝܥܢܝ معناته ܟܐܟܠܬ ܟܠܬ ܡܨܪܝܠ ܘܡܥܡܪܩܐ ܘܐܪܙܐ ܠܐ ܬܢܝ. ܐܬܬܐ ܘܓܒܪܘ ܢܦܠܝ ܒܝܢ ܚܕܘܕܐ ܟܕ ܡܝ والله صهاينة ܥܒܝܪܝ ܒܝܢܘܬܝ. ܝܥܢܝ ܐܘ ܩܛܪܘ ܥܪܒܘܝܘ ܥܬܝܩܘ. ܘܗܪܟܐ ܚܕܝܪܘ ܐܬܝ ܘܟܕ ܡܪܠܢ ܒܕܐ ܠܗ ܒܬ تهديدات ܡܘ ܡܕܒܚܘ. طيب، ܗܬ ܗܪܟܐ ܓܪܒܟܘ ܓܘ ܣܝܡܝܬܘ ܓܘ ܕܡܝܢܐ dialogue ܥܡܗ ܠܓܢ. ܘܪܩܘܨܘ ܡܣܡܟܘ ܓܒܪܝܢ؟ ܝܐ، ܐܙܢܘ ܝܬܝܒܝܢܐ ܥܡܗ، ܐܙܢܘ ܝܬܝܒܝܢܐ ܥܡܗ، وحتى ܡܚܬ ܠܝ ܐܘ ܫܘܪܝܛܢܘ ܕܝܫܬܓܠܝܐ ܕ96 ܒܟܝܣܘ، ܒܫܢܬܐ، ܘܡܚܬ ܠܝ مسجل ܐܣܠܝ ܥܡܝ، ܘܐܙܢܘ، ܬܫܕܪܬܘ ܕܝܠܗ ܓܚܘܢ ܠܓܒܐ، ܡܠܦܢܘ ܝܘܚܢܢ ܩܫܝܫܘ، ܐܠܝܣ ܫܗܝܢ، ܐܦܪܝܡ ܨܘܡܐ، ܓܒܪܝܐܝܠ ܒܢܓܪܘ، ܢܐܝܠ ܨܘܝܨܠ ܘܐܘܢܘ ܐܙܢܘ ܠܓܒܐ. ܘܝܬܝܒܝܢܐ ܥܡܗ، ܘܛܠܒ ܠܢ ܡܢܗ سيدنا ܐܝ ܥܕܬܘ ܐܘ ܡܕܐ ܕܡܬܪܓܝܢܐ ܡܢܝܟܘܢ ܕܠܐ ܥܒܪܘ ܒܘ ܫܘܠܘ ܕܘ ܫܡܘܠܝܢ ܘܩܛܪܢܘ ܓܕ ܦܘܠܓ ܘܓܕ ܣܘܝܡ ܠܢ مشاكل، ܦܐ ܟܒܥܝܢܐ ܕܒܘܢܬ ܥܠܘ ܡܕܐ ܕܒܢܐ ܠܘܟ ܒܝܫܬܘ ܕ96، ܕܟܬܘܐ ܪܢܝܘ ܐܠܘܗܘܝܘ، ܐܝ ܥܕܬܘ ܓܕ ܥܘܡܪܘ ܘܥܡܘ ܓܕ ܩܘܐ ܘܒܘ ܫܟܠܢܘ. ܦܐ ܢܟܪ ܠܗ إنه ܐܘܢܘ ܠܐ ܡܪ ܠܝ ܡܕܐ ܗܘܟܐ ܕܟܝܬܘ ܐܬܘܪܘܝܘ ܘܣܘܪܝܘܝܘ ܕܟܬܝܘ ܥܝܢܝ ܥܡܘ ܡܕܘܢܐ. ܩܐܝ ܡܪ ܠܝ ܠܗ ܡܢܘ سيدنا ܐܘܢܘ ܟܝܬܘ ܥܡܝ ܫܘܪܝܬܘ ܝܫܬܓܠܝܐ ܝܕܘܟ، ܝܥܢܝ إذا ܕܒܥܬ ܟܝܒܢ ܕܫܡܥܝܢܐ ܠܗ ܗܪܟܐ. ܠܐ ܡܬܝܐ ܩܠܗ ܩܡܝܬܘ. ܐܘܡܪ absolute ܟܝܒܢ ܫܡܥܝܢܐ ܠܗ. ܐܙܢܘ ܠܩܘܪܢܝܬܘ ܚܬܡܘ، ܡܩܝܠܐ ܠܗ كرسي ܘܐܙܝܢܘ ܡܚܬ ܠܝ ܘܡܚܬ ܠܝ كرسي ܝܘܢ ܣܝ ܥܡ ܓܒܐ. ܘchance ܕܝܕܢ ܐܘ ܫܘܪܝܬܘ غلبة ܨܦܝܘ. ܟܫܘܡܥ ܚܙ ܕܝܕܗ، ܟܚܘܝܪܢܘ ܒܘ ܚܣܝܘ ܐܕܢܘܬܗ ܘܥܝܢܘܬܗ ܟܝܪܝ ܠܗ غلبة. ܘܟܡܢܘ سيدنا ܗܢܘ ܚܙ ܕܝܕܘܟ ܝܘ؟ ܐܡܪ ܐܝ. ܫܡܥ ܝܫܬܓܠܝܐ ܟܠܗ ܒܬܪ. ܘܐܝ ܕܪܒܘ سيدنا ܟܡܬ إنه والله ܟܐܡܪ ܠܘ ܕܥܘܝܢܘ تاريخ. ܩܐܝ ܡܪ ܠܝ ܠܗ ܡܢܘ سيدنا، ܘܡܢܝܘ ܟܡܬ ܠܘ ܕܥܘܝܢܘ تاريخ ܡܓܠܛ ܠܝ. ܡܢܝܘ إنه ܐܘ ܥܕܘܣܬܐ ܕܠܐ ܟܡܓܠܛܬ، ܝܥܢܝ، ܐܝܢܐ ܩܕ ܟܡܬ ܠܘ ܕܥܘܝܢܘ تاريخ. مع الأسف، ܝܥܢܝ، ܡܚܬ ܠܗ أول ܢܩܐ ܟܕ ܡܪ ܠܝ، ܓܒܝܢܐ ܐܘ ܥܡܝܕܢ ܒܘ ܛܘܪܘܣܐ ܘܚܘܐ، إنه ܟܗܢܘ ܟܚܫܒܝܢܐ ܐܘ ܟܗܢܘ ܟܘܕܐ ܟܠ ܡܕܐ. Expert ܥܠ ܫܘܠܐ ܟܠܝܘ. ܗܘܐ ܡܘ ܠܫܘܢܘ، ܗܘܐ ܡܝ فيزياء، ܗܘܐ ܡܘ علم، ܗܘܐ ܡܝ كيمياء، ܗܘܐ ܡܘ mathématiques، ܟܠ ܡܕܐ ܟܚܫܒܝܢܐ ܠܗ ܗܢܘ ܟܬܠܗ ܝܕܥܬܘ. ܗܘܟܐ ܟܬܘܐ ܠܢ ܚܝܪܬܘ ܐܘܢܘ ܣܬܝ ܕܝܠܒܝܣ ܩܐܝܢܘ ܒܝܕܝܪܘ. ܟܬܘܐ ܠܝ ܚܝܪܬܬܝ ܒܣ أول ܢܩܐ ܟܫܘܡܥܢܘ ܡܝ ܚܣܝܘ إنه ܠܘ ܕܥܘܝܢܘ ܐܘ مكتب ܙܒܢܝܕܝ ܐܘ ܠܘ ܕܥܘܝܢܘ. ܦܐ ܠܐ ܡܬܝܐ ܩܠܝ ܠܘ ܡܝܕܢܘ ܘܡܪ ܠܝ ܠܗ ܣܬܝ إنه ܠܐ ܡܬܝܐ ܩܢܘ ܠܘ ܡܕܐ ܕܟܡܬ ܠܗ ܝܥܢܝ. طيب، ܗܘܐ نفسياً قادر ܡܚܠܨ ܪܘܚܗ ܡܘ ܫܘܠܢ ܕܡܝܢܐ ܐܝܢܐ ܩܕ ܠܩܝܬܘ ܠܗ، ܝܐ غير ܢܘܫܐ ܕܠܩܝܘ ܠܗ. ܝܥܢܝ ܗܬ ܡܝ ܩܡ ܬܠܘܬ ܫܢ̈ܐ ܟܘܬ ܕܟܡܬ ܗܪܟܐ. ولو ܟܬܠܢ ܥܕܬܘܬܐ غلبة ܟܕ ܥܡܐ ܚܪ̈ܢܐ ܟܠܗ، ܒܣ ܟܠܝܢܐ ܒܚܕ ܥܡܘܢܐ، ܟܠܝܢܐ ܥܡܘ ܐܬܘܪܘܝܘ ܟܠܕܝܘ ܣܘܪܝܘܝܢܐ. ܘܟܚܘܣ ܗܪܟܐ ܓܕ ܡܝܢܐ ܒܬܪ ܐܪܒܥ ܚܡܫ ܫܢ̈ܐ ܟܘܬܐ، ܟܐܡܪ ܠܝܬܘ ܚܕ ܡܕܐ، ܗܬܐ ܕܘܓܠܝܘ، ܐܚܢܐ ܒܟܠ ܡܕܐ ܡܕܝܕܢ، ܣܘܪܝܘ، ܣܘܪܝܘ ܐܪܬܘܕܘܟܣ. ܐܘܟܐ ܐܝܢܐ ܩܕ ܠܩܝܬܘ ܠܗ، ܩܘܕܪܘ ܡܚܠܨ ܪܘܚܗ ܓܕ ܡܝܢܐ. ܡܘ psychologie ܕܟܬܘ، ܘܠܐ؟ ܐܘܢܘ ܡܢ ܢܩܐ ܕܠܩܝܢܘ ܥܡܗ ܘܠܩܝܢܘ ܐܝܒܗ غلبة ܢܩܘܬܘ، حتى ܣܡ ܠܝ ܡܩܒܠܢܘܬܘ ܠܘ راديو ܡܝ ܩܡ ܕܐܙܠ ܠܗ ܡܪܟܐ ܝܥܢܝ. ܚܣܝܘ ܐܦܪܝܡ ܥܒܘܕܐ ܠܐ ܟܘܕܢܘ، ܟܝܬܘ ܥܝܘܕܢܘ ܣܟ ܟܗܢܝܕܢ ܟܠܝܐ، مع الأسف، مع الأسف، ܠܬܘܚܬܘ، ܠܚܒܘܠܘ ܟܡܪܢܘ، إنه ܦܘܬܝܐ ܠܐ ܟܬܪܝܘ. ܝܥܢܝ ܟܡܣܟܬܐ ܥܠܘ جرم، ܒܣ ܟܡܢܟܪ. ܟܡܢܟܪ. ܝܥܢܝ ܩܦܐ ܠܗ ܚܓܐ. ܩܦܐ ܠܗ ܩܠܦ. ܚܓܐ ܚܪܬܐ، ܝܐ. ܘܐܘ ܡܝܕܢܐ، ܝܥܢܝ، ܐܘ ܥܡܐ ܐܝܕܢ ܒܙܢܐ ܓܘܢܝܐ ܟܠܝܗܝ ܟܝܕܥܝ ܐܘ ܡܝܕܢܐ ܫܟܝܚܐ ܝܐ ܒܝܢܬ ܕܐܘ ܥܡܐ. ܒܣ ܟܡܛܥܢܐ ܐܘ ܩܛܪܢܐ ܠܘ ܥܡܐ ܣܐ ܒܙܢܐ ܓܘܢܝܐ. ܐܢܐ ܥܡܐ ܕܟܝܕܥܝ ܐܡ ܡܝܕܘܢܢܝ ܕܟܣܝܡܐ ܝܦܐ ܘܕܐܢܝ ܕܟܣܝܡܐ ܐܝ ܟܗܢܘܬܐ ܘܐܚܣܝܐ، ܟܝܬ ܒܢܝ̈ܢܫܐ ܚܕ ܚܕܢܐ ܛܒܐ، ܠܐ ܓܪܫܢܐ ܟܠܝܗܝ ܒܚܚܘܛܐ، ܠܐ ܟܚܪܙܢܢܐ. ܒܣ ܓܠܒܐ ܐܝ ܣܓܝܘܬܐ ܗܘܟܢܐ، ܐܢܐ ܟܚܙܝܢܐ ܐܦܐ ܘܕܬܐ، ولكن ܟܡܥܡܨܝܢܐ ܥܝܢܐ ܬܝܢܐ. والحاصل ܓܒܪܝܠ، ܗܪ ܟܝ ܝܢܐ ܩܕ ܟܚܙܝܢܐ، ܐܩܐ ܬܪܝ ܒܕܝܠܢ ܒܓܘ ܕܝ ܥܕܬܐ، ܐܩܐ ܬܪܝ ܟܚܙܝܢܐ ܒܕܝܠܢ ܒܓܘ ܕܘ ܚܕܪܘܣܬܐ. ܦܐܫ ܗܪܟܐ ܚܣܝܘ ܥܒܘܕܐ ܒܬܪ ܡܕ ܐܬܝ ܗܪܟܐ ܟܕܡܝܢܐ ܢܩܐ ܒܝ ܥܕܬܐ، ܟܕܡܝܢܐ ܓܪܫ ܠܗ ܐ سلطة، ܟܕܡܝܢܐ ܕܬܟܘ. خلاص ܦܐܫ ܟܘܒܥ ܚܕܝ ܥܕܐ، ܡܩܡ ܟܕܡܝܢܐ ܘܦܐܫ ܟܠ ܡܕܐ ܕܟܬܝܘ ܐܫܡܗ ܐܘܬܘܪܝܐ. ܟܘܒܥ ܘܦܐܫ ܗܪܟܐ ܚܕܝ ܥܕܐ مستعمل ܐܝ ܫܠܛܢܘܬܐ، ܘܐܘ جزا ܕܩܘܕܪ ܟܕܡܝܢܐ مستعمل ܐܝ ܥܕܬܐ ܣܐ ܡܩܒܠ ܕܐܢ ܣܢܬܢܝ، ܒܕܝܠܢ ܢܩܐ ܟܡܣܬܥܡܠܝ chantage ܥܡ ܙܒܢܐ ܡܩܒܠ ܕܐܢ ܣܢܬ ܐܘܚܐ ܕܠܘܬܐ ܡܘܕܐ ܘܪܩܐ ܕܐܡܪ ܐܢܐ ܣܘܪܝܝܐ ܝܢܐ، ܠܐ ܟܡܥܡܕܝ ܠܗ، ܠܐ ܟܡܒܪܟܝ ܠܗ، ܝܐ ܐܝܕܐ ܟܬܠܗ ܟܕܡܝܢܐ، ܥܘܦܘܝܐ، ܥܘܦܘܝܐ ܣܬܐ، ܩܒܘܪܐ ܠܐ ܟܘܐ، ܟܠܝܠܐ ܠܐ ܟܘܐ. ܕܝܠܗ ܡܪܝܪܘܬܐ ܢܩܐ ܓܠܒܐ ܡܕܐ ܕܟܬܝܘ ܒܫܪܘܠܐ ܗܪܟܐ ܕܡܚܝܠܐ ܚܕܝ ܥܕܐ، ܘܥܡ ܐܝܕܢ ܡܩܬܠܐ ܥܡ ܐܝܕܢ ܗܪܟܐ ܒܚܕܕܐ. ܗܠܢ ܟܡܐ ܡܬܠܐ ܐܝ ܕܪܒܐ ܟܕܡܝܢܐ ܥܕܬܐ مستعملة ܐܝ ܫܠܛܢܘܬܐ ܢܩܐ ܒܕܪܒܐ ܓܠܒܐ، ܘܚܕ، ܝܥܢܝ، ܠܐ ܒܣ négatif، ܝܥܢܝ، شكل ܓܠܒܐ، ܝܥܢܝ، ܠܐ ܟܕ ܥܡ ܚܒܪ مستعمل، ܡܚܪܘܢܐ، ܝܥܢܝ، ܡܚܪܘܢܐ ܥܕܬܐ ܣܬܐ ܘܥܡܐ ܣܬܐ، ܬܪܝܨܐ ܝܥܢܝ. ܗܠܢ ܐܘܚܐ ܟܡܐ ܡܬܠܐ ܐܝ ܕܪܒܐ ܒܕܠܐ ܘܦܐܫ ܡܠܐ مستعمل، ܝܥܢܝ، ܐܝ ܫܠܛܢܘܬܐ ܕܥܕܬܐ ܓܠܒܐ négatif. ܝܘܡܢ ܒܫܪܪܐ ܒܘ ܙܒܢܢܐ ܐܘ ܥܝܩܐ ܕܟܡܫܓܠܐ ܬܥܠܐ ܠܝܢ ܗܘܝ هجوم علينا ܓܠܒܐ ܘܢܘܫܐ ܡܢܝܢܐ، ܢܘܫܐ ܡܢܝܢܐ ܡܝ ܥܠܝܡܘܬܐ ܡܢܝ، ܠܐ ܐܬܝܢܐ ܡܫܬܥܠܢ ܒܘ جوهر ܒܝ ܐܘܣܝܐ ܕܘ ܝܠܦܢ ܡܫܝܚܝܐ ܒܝ ܥܕܬܐ. ܢܘܫܐ ܠܐ ܣܓܕ ܠܗ ܚܕ ܟܡܝ ܡܢܝܢܐ ܠܘ ܠܬܘܪܐ، ܠܘ ܠܫܡܫܐ، ܢܘܫܐ ܠܐ ܡܪ ܠܗ ܐܢܐ ܕܟܠܙܡ ܗܘܝܢܐ غير ܬܘܕܝܬܐ ܡܝܬܨܪܝܢܐ ܡܝܕܘܢܐ ܒܘ ܫܟܠܢܐ. ܥܡ ܡܬܝ ܟܠܗ، ܥܡ ܡܬܝ ܟܠܗ ܢܩܐ ܚܪܬܐ ܗܓܡܐ علينا ܘܡܕܐ ܕܡܪܠܘܟ ܬܪܝܨܐ ܝܐ، ܐܢܐ ܐܒܝܥܝ ܝܐ ܓܛܘܪܝܢܐ ܐܘ ܫܡܐ، ܘܡܘܕܝܢܐ ܡܩܒܠܝܢܐ ܐܘ ܫܡܬܐ، ܘܝܐ ܣܬܐ ܓܕܦܝܫܝܢܐ ܠܪܘܠ ܝܥܢܝ. ܝܥܢܝ ܥܕܬܐ مستعملة ܫܠܛܢܘܬܐ ܘܩܘܝܐ ܪܒܐ ܟܠܗ، ܠܓܢ ܡܪܟܐ ܥܢ ܣܢܬܐ. ܘܒܬܪ ܓܕܡܪܢܐ ܠܘܟ ܒܣ ܡܬܠܐ ܚܕ ܓܕܟܪܢܐ ܠܗ، ܐܢܐ ܐܝܩܪܬܐ ܒشوبينغ، ܗܢܐ ܒܝ ܪܕܝܬܐ ܓܘ ܩܛܥܝ ܕܪܒܐ ܕܬܪܝܢ ܩܛܘܪܐ، ܦܐ ܐܘ ܩܛܘܪܐ ܐܘ ܬܪܝܢ ܡܚܝܠܐ ܒܝ ܪܕܝܬܐ، ܐܢ ܐܪܒܥܐ شخصات ܡܝ ܐܝܩܪܬܐ ܚܕܐ ܡܐܝܦܝ. ܘܡܘ ܣܒܒܢܐ، ܐܙܢܐ ܛܠܒܠܢ ܡܝ ܚܣܝܐ ܐܦܪܝܡ ܥܒܘܕܐ، ܐܢܐ ܡܝܣܡ ܐܘ ܥܘܦܘܝܬܐ. ܠܘ ܚܣܝܐ ܐܦܪܝܡ ܥܒܘܕܐ ܡܩܒܠ ܠܗ ܕܐܘܬܐ، ܘܠܘ ܐܘ ܡܘܬܒܐ ܥܕܬܢܝܐ ܕܝܕܗ ܡܩܒܠ ܠܗ ܐܢܐ ܕܐܘܬܢ ܣܝܡܝ ܐܘ ܥܘܦܘܝܐ. ܦܐ ܐܙܢܐ ܫܓܝܠܝܢܐ ܥܡ ܟܗܢ̈ܐ، ܥܡ ܟܗܢ̈ܐ ܕܟܬܘ ܒܘ ܣܘܝܕ ܒܘ ܙܒܢܐ ܟܠܝܗܝ. ܬܪܝ ܒܣ ܢܦܝܩܝ ناصحي شرفاء ܗܘܐ ܐܒܘܢܐ ܩܫܐ ܡܘܢܝܪ ܒܪܒܪ، ܘܐܒܘܢܐ ܩܫܐ ܐܠܗܐ ܡܚܣܐ ܠܗ ܡܝ ܚܣܝܢܐ ܒܨܠܘܬܐ ܕܝܕܗ، ܥܝܣܐ ܢܥܡܢ، ܐܡܝ ܗܘܐ ܠܗ ܙܥܘܪܐ ܕܪܘܐ. ܐܬܪܢܝ ܐܬܢ ܘܬܒܪܗ ܐܘ ܦܘܩܕܢܐ ܕܘ ܚܣܝܐ ܘܣܡܗ ܐܘ ܥܘܦܘܝܐ ܕܐܘ ܩܒܘܪܐ ܕܝ ܐܝܩܪܬܬܝ، ܠܦܘܬ ܐܡܐ ܫܠܡܘܢܘܬܐ ܘܐܘ ܥܝܕܐ ܕܝ ܥܕܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ. ܝܥܢܝ، ܐܝ ܡܫܝܚܝܘܬܐ ܕܚܣܝܐ ܐܦܪܝܡ ܥܒܘܕܐ ܘܕܐ ܚܒܪ̈ܢܐ ܕܝܕܗ، ܐܝܟܐ ܦܝܫܐ ܗܘܐ ܐܢܐ ܐܝܢܐ ܩܐ ܢܘܫܐ ܐܝܩܪܬܐ ܐܪܒܥܐ ܗܕܡ̈ܐ ܡܝ ܐܝܩܪܬܐ ܟܡܝܬܝ، ܘܓܪܦܬ ܠܐ ܟܡܩܒܠ ܐܢܐ ܕܐܘܬܐ ܐܘ ܛܘܪܐ ܐܟ ܟܗܢ̈ܐ ܕܝܕܗ ܕܣܝܡܝ ܥܘܦܘܝܐ ܠܫܢ ܕܐܢ ܢܘܫܢܝ. ܝܥܢܝ فاجعة ܓܠܒܐ ܪܒܬܐ. ܝܥܢܝ ܐܘܠ ܡܕܐ ܐܝܩܪܬܐ ܐܘܚܐ ܐܪܒܥܐ ܡܢ ܢܘܫܬܐ ܓܡܩܛܘܠܝ ܒܓܘ ܕܓܕܫܐ، ܒܬܪ ܣܝ ܥܕܬܐ ܗܪܟܐ ܓܪܦܬܐ ܕܐܬܝܘ ܕܡܝܢܐ ܣܝܡܘܠܢ ܥܘܦܘܝܐ ܒܫܪܘܠܐ ܗܬܐ. ܗܢܘ ܝܥܢܝ فاجعة ܘتراجيديا ܓܠܒܐ ܪܒܐ ܝܘ. ܝܥܢܝ ܐܢ ܣܢܬ ܐܕܝܘܡ ܕܟܫܡܥܝ ܠܢ ܟܠܗ ܬܪܘܕܥܝ، ܐܝ ܥܕܬܐ ܐܝ ܕܪܒܐ مستعملة ܐܝ ܫܠܛܢܘܬܐ ܕܐ بشكل ܓܠܒܐ ܓܠܒܐ ܐܘܚܐ ܕܟܬܝܘ ܐܕܝܘܡ، ܟܕ ܡܪܠܝ ܠܘܟ ܠܐ، ܐܢܐ ܩܬ ܚܠܝܒܐ ܡܩܦܐ ܝܘܚ ܚܒܪܐ ܕܥܘܡܪ ܠܐ. ܝܐ ܡܢ ܗܢܝ ܡܬܕܒܪܢܘܬܐ، تصرفات ܕܠܬܐ أبدًا علاقة ܥܡ ܐܝ ܡܫܝܚܝܘܬܐ، ܝܥܢܝ. ܢܩܒܘܬܐ ܓܠܒܐ ܟܡܝܢܐ ܐܝ ܡܫܝܚܝܘܬܐ. ܐܝ ܡܫܝܚܝܘܬܐ ܐܓܪܬܐ ܐܠܗܝܬܐ، ܐܓܪܬܐ ܓܠܒܐ ܫܦܝܪܬܐ ܝܐ، ܢܘܫܝܬܐ ܝܐ. ܝܥܢܝ ܒܐܝܕܐ ܩܕܡܝܬܐ ܐܝ ܐܓܪܬܐ، ܐܘ ܝܘܠܦܢܐ ܡܫܝܚܝܐ، ܐܘ ܟܝܬ ܚܘܒܐ، ܟܝܬ مسامحة. ܝܐ، ܟܝܬܐ ܫܝܢܐ ܐܝܒܗ، ܟܝܬܐ ܒܣܝܡܘܬܐ ܐܝܒܗ ܐܕܝܐ. ܠܐ إنه ܕܐܬܬ إنه ܕܡܚܪܒܬ ܡܣܬܥܡܠܬ ܡܫܝܚܐ، إنه ܒܡܝܕܢ̈ܐ ܗܘܟܐ ܝܥܢܝ. ܐܢܐ ܡܪܠܝ ܒܐܫܬܓܠܝܐ ܕܣܝܡܘܠܝ ܒܫܬܐ ܕ80، ܐܘ ܡܬܠܢܐ ܗܘܠܝ. إنه ܢܩܒܘܬܐ ܓܠܒܐ ܟܡܝܕܝܢܐ ܐܝ ܡܫܝܚܝܘܬܐ كأنه ܐܬܝ ܒܣ ܐܠܝܢܐ ܠܣܘܪܝܝܐ ܐܪܬܘܕܘܟܣ. ܒܒܐ، ܐܝ ܡܫܝܚܝܘܬܐ ܠܬܝܘ ܠܐ ܣܘܪܝܢܐ ܐܪܬܘܕܘܟܣ، ܠܐ ܟܬܘܠܝܟ، ܠܐ ܦܪܘܬܣܬܢܬ، ܠܐ ܦܠܢ ܡܕܝ. ܐܝ ܡܫܝܚܝܘܬܐ ܡܫܝܚܝܘܬܐ ܝܐ ܝܥܢܝ. ܦܐ ܐܝ ܐܓܪܬܐ ܐܬܝ ܠܐܙܡ ܡܝܬܩܒܠܐ، ܒܣ مع الأسف ܠܬ ܘܚܬܐ ܓܒܝܢܐ ܠܬܝܘ. ܐܝܢܐ ܩܝ ܚܦܚ ܝܘ ܓܒܝܟܘ ܡܢ ܗܘܐ ܓܒܪܝܠ، ܗܬܘ ܟܪܚܝܬܘ ܥܠ غير ܟܪܐ؟ ܝܐ، absolute. ܐܚܢܐ ܣܡܠܢ ܐܘ مستحيل، ܝܥܢܝ ܐܘ ܡܕܝ ܕܐܬܝ ܒܝܕܝܢܐ، ܐܙܢܐ ܣܝ ܚܣܝܐ ܐܦܪܝܡ ܥܒܘܕܐ ܕܫܘܪܝܢܐ ܘܩܛܪܢܐ. ܒܬܪ ܡܕ ܪܦܝܕ ܟܘܠܢܐܝܬ ܠܐ ܡܩܒܠ ܠܗ ܘܡܣܠܐ ܠܗ، ܗܘܝ ܘܝܢܐ ܡܪܚܪܚܐ desperate ܟܕ ܟܡܝ. إنه ܩܛܪܠܢ ܐܣܘܪܐ، ܐܢܐ ܒܝܕܝ ܡܬܠܦܠܝ ܠܚܣܝܐ ܕܝ ܥܕܬܐ ܣܘܪܝܝܬܐ ܐܪܬܘܕܘܟܣ ܦܝܢܠܢܕܐ، على أساس إنه ܟܒܥܝܢܐ ܕܦܝܫܝܢܐ ܒܐܝܡܐ ܐܪܬܘܕܘܟܣܝܬܐ، ܒܥܕܬܐ ܐܪܬܘܕܘܟܣܝܬܐ، ܝܥܢܝ ܐܝܕܐ ܕܗܘܐ ܦܘܪܫܢܐ ܣܬܐ، ܟܒܥܝܢܐ ܕܦܝܫܝܢܐ ܒܥܕܬܐ ܐܪܬܘܕܘܟܣܝܬܐ، ܝܥܢܝ. ܦܐ ܐܘ ܡܕܝ ܕܐܬܝܠܢ ܡܢܝܗܝ ܚܒܪܐ إنه ܠܐ ܒܥܝ ܕܡܫܬܥܢ ܐܘ ܕܡܝܕܝ ܗܕܡ̈ܐ ܡܝ ܥܕܬܐ. ܐܝܢܐ ܥܕܬܐ ܐܪܬܘܕܘܟܣܝܬܐ ܡܠܘܟ؟ ܥܕܬܐ ܐܪܬܘܕܘܟܣܝܬܐ ܦܝܢܠܢܕܝܬܐ. ܐܝ ܦܝܢܠܢܕܝܬܐ. ܝܐ. ܝܥܢܝ ܡܦܬܟܪܟܘ ܒܘ ܙܒܢܐ ܘܕܙܘܟܘ. ܝܐ، ܘܩܛܪܠܢ ܐܣܘܪܐ، ܠܐ، إنه ܙܢܘ، ܝܐ. طيب، ܥܡ غير ܢܘܫ̈ܐ ܠܐ ܩܛܪܟܘ ܕܡܝܢܐ ܥܡ ܣܪܒ، ܒܘܠܓܪ، ܝܐ ܕܡܝܢܐ غير ܢܘܫ̈ܐ ܕܟܬܘܢ؟ ܒܫܪܪܐ ܠܐ ܗܘܝ، ܥܡ ܣܪܒܝܐ ܐܘ ܒܘܠܓܪܝܐ ܠܐ ܗܘܝ. ܘܟܬܘܐ إنه ܐܘ منطق، ܡܠܝܠܘܝܬ، ܝܥܢܝ منطقيًا، ܠܐܙܡ ܕܙܘܝܢܐ ܕܡܝܢܐ ܠܝ ܥܕܬܐ، ܒܠܟܝ ܟܠܕܝܬܐ ܐܘ ܗܢܘ، ܕܟܬܘܝܢܐ ܩܪܝܒܐ ܙܬܪ. ܒܣ ܡܝ ܓܒܐ، ܐܢ ܡܘܬܣܬܢܕܪ ܐܝܕܢ، ܗܢܝ ܕܟܬܘܝܢܐ ܒܥܠܕܪܐ ܐܠܝܢܐ ܘܡܕܠܩ ܒܝܘܝܠܢ، إنه ܐܢ ܢܘܫܢܝ ضد ܥܕܬܢ̈ܐ ܘܗܘܟܐ ܡܝܕܢ̈ܐ، ܠܐ ܒܥܝܢܐ ܕܡܝܕܝܢܐ ܕܪܚܩܝܢܐ ܙܬ ܘܐܠܐ ܡܕ ܦܝܫܐ ܐܘ ܫܡܐ ܕܐܪܬܘܕܘܟܣ، على أساس ܗܢܘ ܘܐܘܢܝ ܫܡܐ. ܝܥܢܝ ܒܥܝܬܘ ܟܡ ܩܦܝܬܘ ܟܪܐ، ܒܣ ܢܩܗܪܐ ܬܘܣܬܐ ܠܐ ܒܥܝܬܘ ܒܝܬܘ سلاح. ܝܐ، ܝܐ. ܟܘܢ ܚܘ ܦܠܓܘ ܡܦܬܟܪܝܬܘ، ܠܐ ܡܦܬܟܪܝܬܘ ܕܡܝܢܐ ܚܕ radical ܣܬܐ ܒܘ ܙܒܢܐ. طيب، ܦܬܪܚ ܒܘ ܙܒܢܢܐ ܟܠܗ ܡܢ ܣܡܘ، ܟܚܘܙܟ ܕܡܝܢܐ ܠܟܐ ܟܘܐ، ܐܝ ܥܕܬܐ ܟܒܝ ܬܣܬܥܡܠܐ بشكل ܓܠܒܐ ܕܡܝܢܐ ܒܓܙܐ ܝܩܘܪܐ ܕܡܝܢܐ ܡܩܒܠ ܕܐ ܗܕܡ̈ܐ ܕܐ. ܐܘ ܦܛܪܝܪܟܐ ܐܝܟ ܠܗ ܬܝܕܐ ܡܢ ܝܘܪܟܝ؟ ܐܘ ܦܛܪܝܪܟܐ مع الأسف ܒܬܪ ܡܝ ܫܬܐ ܕ73 ܐܬܝ ܠܪܟܐ ܠܣܘܝܕ، ܐܬܝ ܗܘܐ ܒܫܬܐ ܕ77. ܐܬܝ كأنه ܐܬܝ ܠܢ ܦܛܪܝܪܟܐ ܚܕܬܐ. ܠܬ ܗܘܐ ܦܛܪܝܪܟܐ ܝܥܩܘܒ ܬܠܝܬܝܐ ܕܐܬܝ ܒܫܬܐ ܕ73. ܟܘܠܢܐܝܬ ܡܫܚܠܦܐ. ܗܘ ܐܬܝ ܒܚܪܦܢܐ، ܐܬܝ ܚܪܝܦܐ ܘܐܘ ܣܝܦܐ ܒܐܝܕܗ، ܟܕ ܩܛܥ ܩܕܠܐ ܕܐܢܝ ܕܟܡܝ ܥܠ روحية ܐܬܘܪܝܐ ܟܠܝܗܝ، ܟܕ ܡܚܠܩܢܗ ܡܚܪܡܢܗ ܛܘܪܢܗ ܠܪܘܠ ܡܝ ܥܕܬܐ ܝܥܢܝ. ܘܐܘ ܡܝܕܢܐ ܩܝܡܝܢܐ ܠܝ ܪܓܠܐ ܓܠܒܐ، ܣܡܠܢ ܩܛܪܠܢ ܐܣܘܪܐ ܒܘ ܙܒܢܐ، ܐܝ ܥܕܬܐ ܟܬܘܐ ܠܗ ܐܣܘܪܐ ܥܡ Fri kyrkorådet، ܗܪܟܐ ܠܝܢ ܐܘ ܥܘܕܪܢܐ ܐܙܘܙܐ ܘܬܝܘܐ ܠܝ ܥܕܬܐ ܕܢ ܡܝ ܬܡܐ ܐܬܢ ܘܓܠܒܐ. ܦܐ ܩܛܪܠܢ ܐܣܘܪܐ ܥܡܝܗܝ حتى ܠܐ ܒܥ ܕܝܬܒ ܥܡܝܢܐ ܐܘ ܦܛܪܝܪܟܐ. ܒܚܪܝܬܐ ܐܫܓܠܝܢܐ ܥܡ، ܟܬܘܐ ܐܘ contact ܡܢ ܟܕ ܟܡܝ، ܐܘ ܓܒܪܐ ܕܟܬܘܐ ܠܗ ܐܣܘܪܐ، ܐܘ ܕܡܘܛܘܝܐ ܒܝܢ ܐܠܢ ܘܐܠܗ، ܗܘܝ ܗܘܐ ܚܫܡܐ ܕܣܡܗ ܟܪܓܪ ܡܝ ܗܘܐ ܠܗ. ܗܢܐ ܕܟܒܥܐ ܡܥܕܪܢܘܬܐ ܟܠܬ ܠܗ ܦܛܪܝܪܟܐ، ܟܝ ܒܙܝܠ ܣܝܕܐ ܗܘܐ. ܦܐ ܐܙܢܐ ܐܫܓܠܝܢܐ ܥܡܗ ܘܒܬܪ ܐܕܝ ܡܣܟܠܢ ܙܒܢܐ ܣܘ ܦܛܪܝܪܟܐ ܐܙܢܐ ܐܢܐ ܘܒܣܝܡ ܨܘܝܨܠ، ܒܣܝܡܐ ܚܛܪܘܝܐ ܬܪܬܝܢܐ ܐܙܢܐ ܓܒܗ ܗܘܐ ܘܒܘ ܬܝܠܢܐ ܕܟܬ ܝܘܣܦ ܠܣܝ ܗܘܠܡܢ ܩܪܝ ܗܘܐ Skeppsbron ܬܡܐ. ܥܒܪܝܢܐ ܓܒܗ، ܝܐ ܡܣܘܐ ܠܗ ܕܩܢܐ حوار ܘܗܘܟܐ ܡܝܕܢ̈ܐ، ܟܬܘܐ ܠܗ ܗܝܒܣܬܐ ܝܥܢܝ. ܕܪܐ ܠܢ ܫܠܡܐ ܘܒܪܟ ܡܪܝ سيدنا ܘܗܫܡܐ ܩܡ ܕܝܬܒܝܢܐ، ܟܐܡܪ ܠܗ ܒܣܝܡ، ܟܐܡܪ: أنت طلقت مرتك، ليش بدك تطلق مرتك؟ ܩܐܡ ܐܡܪܢܐ سيدنا، ܐܚܢܐ ܐܬܝܢܐ ܠغير ܫܘܘܠܐ، ܐܬܝܢܐ ܡܫܓܘܠܝܢܐ ܥܠ غير ܡܝܕܘܢܐ، ܠܐ ܐܬܝܢܐ ܡܫܓܘܠܝܢܐ ܥܠ ܐܘܟܐ ܫܘܘܠܐ ܝܥܢܝ. ܘܐܡܪܠܢ ܐܠܗ ܡܬܪܓܐ ܠܢ ܡܐܢܐ ܓܠܒܐ على أساس ܒܥܝܬܐ ܕܗܠܘܢ ܒܪܝܢ، ܩܕ ܡܥܠܢ ܐܘܚܪ ܡܝܕܢ ܐܘ ܝܘܡܐ ܐܘ. ܘܓܒܐ ܐܬܘܪܝܐ ܬܪܘܐ. ܡܬܪܓܐ ܠܢ ܡܐܢܐ ܟܠ ܡܕܐ ܘܢܫܝܬܐ ܗܘܐ ܓܠܒܐ ܝܥܢܝ. ܒܬܪ ܐܡܪܠܢ ܠܕܝܣܡܘܢܕ ܕܥܒܪ ܗܘܐ ܒܘ ܫܘܘܠܐ، إنه ܓܕ ܗܘܐ مشاكل ܝܥܢܝ. ܡܚܕܪ ܗܘܐ ܠܢ ܪܘܚܝܢܐ ܟܬܒܠܢ ܟܬܒܬܐ ܡܩܒܠ ܕܘ ܦܛܪܝܪܟܐ ܕܐܬܐ إنه ܕܡܚܪܡ ܘܕܡܫܓܠ ضد ܕܝܕܢ، ܡܒܪܒܙܝܢܐ ܐܝ ܟܬܒܬܐ ܬܡܐ، ܩܝܡܝܢܐ ضد ܕܝܕܐ ܝܥܢܝ. ܘܒܥܝܬܐ ܡܫܚܠܦ ܠܗ ܐܝ ܟܠܝܬܐ ܕܘ ܚܪܡܐ ܠܐ ܡܚܪܡ ܠܗ، ܒܣ ܡܬܗܓܡ ܠܗ علينا ܒܩܫܝܘܬܐ ܓܠܒܐ. ܘܡܘ ܣܒܒܢܐ، ܐܝܢܐ ܩܕ ܢܦܩ ܡܝ ܥܝܬܐ، ܡܚܬ ܠܗ ܠܐ ܥܠܝܡܐ ܕܟܬܒܐ ܦܠܟܢܝ ܐܟܬܝܒܐ ܒܝܕܘܬܗ، ܚܙܐ ܠܗ ܟܬܒܬܐ ܬܡܐ إنه ܐܚܢܐ ܟܒܥܝܢܐ ܕܥܪܬ ܠܘܫܡ. ܦܐ ܐܘ ܦܛܪܝܪܟܐ ܓܠܒܐ ܡܕܝܘܢ ܗܘܐ ܩܚܪ ܗܘܐ إنه أول ܢܩܐ ܒܘ ܡܟܬܒ ܙܒܢܐ ܣܘܪܝܝܐ إنه ܟܡܝܬܐܡܪ ܠܦܛܪܝܪܟܐ ܠܐ ܟܒܥܝܢܐ ܠܘܟ ܐܝ ܙܘܟܐ ܕܥܪ ܠܘܫܡ. ܓܒܪܝܐܝܠ، ܐܝ حادثات ܕܘ ܦܛܪܝܪܟܐ، ܒܣ ܟܐܡܪܢܐ ܦܛܪܝܪܟܐ ܗܪܟܐ ܙܕ ܡܕܝܘܢ ܡܝ حركة ܕܣܡܟܘ. ܡܬܝܩܢܐ ܗܪܟܐ ܐܙܝܕ ܛܠܒ ܠܗ، ܐܘܡܪ ܟܒܥܢܐ ܕܥܢܐ ܗܢܝ ܕܡܘܦܩܐ ܐܘ ܫܡܐ ܐܬܘܪܝܐ، ܕܟܣܝܡܝ ܘܕܘ ܐܬܘܪܝܐ ܟܠܗ، ܡܢܝܐ، ܟܒܥܢܐ ܗܘܠܝܐ ܓܙܐ ܓܡܫܟܠ مخابرات ܕܣܘܪܝܐ ܠܗ. حادثات ܡܚܟܝ ܠܢ ܝܘ، ܓܒܪܝܐܝܠ. ܦܛܪܝܪܟܐ ܓܙܐ ܓܡܫܟܠ ܥܠ ܢܥܝܡܐ ܕܥܝܬܐ ܕܝܕܗ، ܝܥܢܝ ܥܠ ܢܘܢܐ ܕܝܕܗ ܟܡܝܢܐ، ܠܐ مخابرات ܟܝܬܘ ܒܓܘ ܣܘܪܝܐ، ܐܝ حادثات ܣܝ ܓܠܒܐ ܬܪܝܨܐ ܝܘܡܐ ܕܢܐ، ܘܟܬܒܠܗ ܫܡܘܢܐ ܟܐܡܪܢܐ ܠܦܐܫ ܒܒܠܝ ܘܗܢܐ بالضبط، ܒܣ بين 13 ܘ14 ܫܡܘܢܐ ܗܝܘ ܐܠܗ، ܕܟܬܒܝܢܐ على أساس إنه ܗܢܝ ܚܕܩܢ ܬܪܘܢܐ ܒܘ ܙܘܥܐ ܐܘܡܬܢܝܐ. ܝܥܢܝ ܐܡ ܡܚܪܘܢܐ ܕܡܦܩܝ ܐܘ ܫܡܐ ܕܐܬܘܪܝܐ ܗܪܟܐ ܗܢܢܐ، ܐܝ؟ ܗܢܝ على أساس ܐܡܪܠܗ ܡܣܠܡܐ ܠܐ مخابرات، ܠܐ ܡܪܙܘܬܐ ܒܣܘܪܝܐ ܝܥܢܝ. ܘܡܝܕܢܐ ܟܝܬܘ تحويات ܒܠܘ ܐܢܐ ܒܣ ܡܫܓܠܢܐ ܝܥܢܝ. ܟܝܬܘ ܣܛܝܦܢ ܐܢܕܪܫ ܓܕܘܟܪ ܐܘ ܡܝܕܢܐ ܒܘ ܟܬܒܐ. ܘܓܕܘܟܪ ܐܘ ܡܝܕܢܐ ܥܠ ܠܫܢܐ ܕܕܝܣܡܘܢܕ ܓܪܓܪ، لأن ܗܘ ܝܘ ܗܘܝ ܗܘܐ ܠܗ ܐܣܘܪ، ܗܘ ܚܙܐ ܠܗ ܐܝ ܠܝܣܬܐ ܕܝܣܡܘܢܕ ܓܪܓܪ ܝܥܢܝ. ܦܐ ܡܕܐ مؤسف، ܡܕܐ ܡܚܫܢܐ ܚܕ ܟܡܝܢܐ ܓܠܒܐ. إنه ܐܘ ܦܛܪܝܪܟܐ ܫܘܓܠܗ ܡܢܝܐ ܗܘ ܗܘܐ ܡܪܙܘܬܐ ܝܥܢܝ. ܐܡ مخابرات ܝܥܢܝ. ܐܡ مخابرات ܝܣܬܐ. ܘܒܬܪ ܒܫܪܪܐ ܒܫܬܐ ܕ77 ܗܘ ܐܬܝ ܗܘܐ ܒܘ ܩܝܬܐ ܠܪܟܐ، ܡܝ ܩܡܘ ܩܝܬܐ ܒܘ ܝܪܚܐ ܕܢܫܬܐ ܡܕܐ ܐܘܟܐ، ܘܐܘܢܐ ܢܚܬܢܐ، ܘܐܘ ܒܣܝܡ ܣܬܐ ܢܚܬ ܗܘܐ ܠܣܘܪܝܐ، ܢܚܬܝܢܐ ܚܒܪ̈ܘܢܐ ܥܡ ܚܕܘܕܐ ܬܡܐ، ܒܘ ܫܡ ܠܐ ܒܥܢܐ ܕܙܝܢܐ ܠܝ ܦܛܪܝܪܟܘܬܐ ܡܙܚܬܐ إنه ܐܘ ܦܛܪܝܪܟܐ ܕܠܐ ܕܘܒܐ ܫܡܝ ܝܥܢܝ، ܘܚܘܠܩܝ ܠܝ، ܟܦܐ ܚܘܠܩܝ ܠܝ ܟܐ ܗܘܐ ܕܪܝܫܐ ܬܡܐ ܝܥܢܝ. ܘܠܐ ܐܘܢܐ ܒܘܬܐ ܠܘ ܚܕ ܝܘܡܐ ܟܐܬܝ ܚܕ ܚܒܪܐ، ܗܘ ܕܥܪ ܗܘܐ ܪܝܫܐ ܘܗܘܐ ܗܘܐ ܒܣܘܪܝܐ، ܘܦܗܡܝ ܥܝܣܐ ܟܡܝܠܗ. ܐܬܝ ܐܘܡܪ ܚܣܝܐ ܐܦܪܝܡ ܥܒܘܕܐ ܣܡܘܐ ܠܢ ܡܬܥܠܢܘܬܐ protester ܡܩܒܠ ܕܝܕܗ ܘܕܥܪ ܗܘܐ ܒܬܪ ܠܘ ܫܡ ܠܐ ܡܩܒܠܢ ܕܗܘܐ ܪܝܫܐ ܕܡܪܥܝܬܐ ܗܪܟܐ، لأن ܠܡܕ ܠܗ ܐܝ موافقة ܡܢܝܢܐ ܝܥܢܝ، ܘܒܘ ܫܟܠܢܐ ܕܥܪ ܗܘܐ. ܦܐ ܐܘܡܪ ܚܣܝܐ ܐܦܪܝܡ ܥܒܘܕܐ ܫܡܐ ܗܪܟܐ ܗܬ ܟܘܒܥ ܕܝܘܬ ܘܡܘܟ. ܐܡܪܢܐ والله ܩܝܠܐ ܝܥܢܝ ܟܠܝ ܗܪܟܐ ܐܝܕܐ ܟܘܒܥ ܗܘ ܠܝܬ ܟܠܝܘܢܐ ܡܓܒܝ. ܦܐ ܒܬܪ ܒܝܘܡܐ ܐܬܝ ܐܘ ܦܗܡܝ ܘܚܣܝܐ ܐܦܪܝܡ ܥܒܘܕܐ ܒܬܟܣܝ ܐܬܢ ܠܘ ܐܘܬܝܠ ܓܒܝ ܘܡܕܠܝ ܘܙܢܐ ܫܗܝܪܝܢܐ ܒrestaurant، ܡܪ restaurant ܕܚܣܝܐ ܐܦܪܝܡ ܥܒܘܕܐ ܕܓܪܘܚܡ ܗܘܐ ܠܗ ܒܘ ܕܪܒܐ ܕܘ ܒܝܬ ܛܘܣܐ ܕܘ مطار. ܘܫܓܝܠܝܢܐ ܓܠܒܐ ܝܪܝܟܐ ܥܠ ܡܨܘܬܐ ܥܠ ܐܘ conflict ܕܝܕܢ ܕܘ ܫܡܐ ܗܪܟܐ ܒܘ ܣܘܝܕ، ܘܩܝ ܡܩܬܐ ܠܗ ܢܥܡܐ، ܩܝ ܗܘ ܡܩܬܐ ܠܗ ܥܡܝܢܐ ܒܘ ܫܟܠܢܐ. ܘسيدنا ܡܬܪܓܐ ܠܝ ܡܢܗ إنه ܐܚܢܐ ܠܢܐ ضد ܥܝܬܐ، ܝܥܢܝ ܟܕܥܝܬܘ ܡܝܕܢܐ، ܠܐ إنه ܓܠܘܙ ܡܬܒܬܝܢܢ ܚܘ ܟܕܥܝܬ ܠܗ ܚܕ ܟܕܥܝܬܘ ܫܡܝܟܘ، ܐܚܢܐ ܠܢܐ ܡܩܒܠ ܕܥܝܬܐ. ܘܠܐ ܕܘ ܝܠܦܢܐ ܡܫܝܚܝܐ. ܗܬܘ ܫܓܠܘ ܒܥܝܬܐ، ܐܚܢܐ ܟܫܘܓܠܝܢܐ ܠܪܘܠ ܡܝ ܥܝܬܐ ܝܥܢܝ. ܘܥܠ ܐܘ ܐܣܣܢܐ ܠܐ ܓܥܒܪܝ ܒܙܒܘܬܐ ܕܘ ܫܡܐ. ܘܥܠ ܐܘܟܐ ܐܡܪܠܝ إنه ܡܓܒܝܢܐ ܟܬܠܝ صلاحية ܚܕ ܟܡܝ ܫܘܠܛܢܐ ܡܝ ܥܠܝܡܘܬܐ ܡܫܘܬܐ ܣܝܕܢ إنه ܥܠ ܐܘܝܘܬܬܝ إنه ܟܝܒܘܟ ܕܥܪܬ ܘܐܚܢܐ مستعدين ܕܡܥܘܢܝܢܐ ܠܘܟ ܒܘ ܣܘܝܕ. ܘܐܬܝ ܠܘ ܣܘܝܕ ܥܠ ܐܘ ܐܣܣܢܐ. ܘܡܥܕܪ ܠܝ ܐܘܢܐ ܐܙܝܢܐ ܐܥܡܐ ܡܬܪܓܡ ܠܝ ܠܗ ܒܓܠܒܐ ܕܘܟܘܬܐ، ܡܬܪܓܡ ܠܝ ܠܗ ܐܝ ܐܓܪܬܐ ܕܘܥܝܘܢܐ ܕܦܛܪܝܪܟܐ ܝܥܩܘܒ ܕܡܥܝܢ ܠܗ ܡܝܚܬܐ ܐܘܢܐ ܡܬܪܓܡܐ ܠܝ ܐܠܗ ܘܟܠ ܡܕܐ. ܗܠ 3 ܝܪ̈ܚܐ ܡܠܟ ܠܗ perfect ܟܠ ܡܕܐ. ܒܬܪ ܡܐ 3 ܝܪ̈ܚܐ، كأنه ܚܨܝܕܢ مغاير. ܗܓܡ ܠܗ علينا ܡܝܚܬܐ ܒܓܘܐ ܕܝ ܥܕܬܐ، هجوم ܩܫܝܐ. ܘܟܕܥܬ ܒܓܘܐ ܕܝ ܥܕܬܐ، ܐܝܢܐ ܩܕ ܗܓܡܝ، كأنه ܟܬܐ ܣܟܘܬ، ܣܝܟܪ، vest، ܝܥܢܝ، ܟܬܐ ܚܕܝܐ ܡܢܝ، ܕܠܬܢܐ ܡܬܒܙܥܘܢܐ ܘܐܒܘܪܐ ܕܠܐ ܓܥܒܪܝ. ܡܢ مشغول ܒܡܬܚܘ ܟܠ ܐܝܢܐ ܫܠ ܓܘܒܐ. ܫܘܠܐ. ܓܒܪܝܐܝܠ، ܒܘ ܟܬܒܐ ܕܣܬܝܦܢ ܐܢܕܪܫܘܢ ܣܬܝ ܒܝܡܬ ܚܒܪܬ ܣܡ ܠܗ ܥܡ ܕܣܡܘܢܕ ܟܪܟܪ، ܕܣܡܘܢܕ ܟܪܟܪ ܙܝܘ ܠܘܫܢ ܒܬܪ ܦܛܪܝܪܟܐ. ܣܡ ܠܗ ܓܠܒܐ chantage على ܡܠܐ ܠܗ ܐܘܡܪܕܘܬܐ ܕܡܣܠܡܬ، ܕܡܫܟܬ ܥܠ ܐܢ ܣܢܬܢܝ ܕܟܬܢܐ ܗܕܡ̈ܐ ܒܓܘ ܕܝ ܥܕܬܐ ܕܘܟ ܠܐ مخابرات، ܐܚܢܐ ܩܘܛܥܝܢܐ ܣܘܪ̈ܝܐ ܟܠܗ، ܐܡܐ ܩܘܛܥܝܢܐ ܚܕܝܥܐ ܕܝ ܡܥܕܪܢܘܬܐ ܣܬܝܡܢܘܟ. ܒܘ ܡܬܩܒܠܢܘܬܐ ܕܝܟ ܡܚܟܝ ܟܘܡܪ، ܘܦܛܪܝܪܟܐ ܟܬܒ ܠܗ ܐܘܢܐ ܩܐ ܠܝܣܬܐ ܚܕ ܒܚܣ ܠܘܟ 50 60 ܘܟܘܡܢ ܟܬܒ ܠܢ ܒܬܪ ܠܐ 13. ܟܘܡܪ ܒܬܪ ܡܐ 13، ܐܝܢܐ ܩܕ ܚܙܐ ܠܗ ܐܚܢܐ ܣܬܝ ܓܠܒܐ ܡܩܪܝܢܐ، ܠܐ ܡܩܒܠܝܢܐ ܡܕܐ ܕܓܣܘܝܡ، ܟܘܡܪ ܒܚܪܝ 83 ܠܢ ܒܣ 2603، ܟܘܡܪ ܚܙܐ ܠܢ ܗܢܝ ܕܟܬܘܢ ܒܠܝܣܬܐ، ܘܗܠ ܕܬܐ ܡܬܟܬܘܢ ܟܠܗ بعثية، ܝܥܢܝ ܕܬܐ ܡܫܟܝܘ عليه، ܝܥܢܝ ܗܪ ܗܠ ܕܐ ܠܡ أثر ܓܠܒܐ، ܟܘܡܪ ܦܝܫܝ ܬܠܘܬܐ ܗܢܝ ܕܠܬ ܘܠܢ ܕܡܝܢܐ ܢܘܫܐ علاقة ܥܡ ܐܘ party ܕܟܬܘܐ، بعث ܕܟܬܘܐ ܕܝ ܡܒܝܫܬܘܢܘܬܐ ܒܓܘ ܣܘܪܝܐ. ܩܘܪܐ ܗܝܘ، ܝܥܢܝ ܦܛܪܝܪܟܐ ܐܕܝܘܡܐ ܓܙܐ، ܚܕ ܡܠܐ ܢܩܗܪܬܘ، ܝܥܢܝ ܓܡܫܟܐ ܥܠ ܐܢܐ ܡܕܝ ܥܕܬܐ ܕܝ، ܡܬ ܟܬܝܘ ܝܥܢܝ. ܓܡܗܙܡ، ܗܢܘ ܣܬܝ ܚܕ tragedy ܪܒܐ ܕܟܬܝܘ ܒܘ مكتب ܙܒܢܝܕܢܝܘ، ܚܕ ܓܠܘܙܡ ܒܫܪܘܠܘ ܡܩܒܠܐ. ܓܒܪܝܐܝܠ، ܒܫܪܘܠܘ، ܐܢܘ ܚܕ ܢܩܗܪܬܘ ܡܕܠܝ ܡܕܥ ܒܬܪ ܡܘ ܟܬܒܝܕܘܟ ܐܕܝܘܡܐ، ܒܣ ܒܘ ܣܘܝܕ ܩܘܕܪܝ مستفيدي ܡܘ ܟܬܒܝܕܘܟ. ܐܚܢܐ ܒܬ ܚܫܘ ܕܓܣܝܡܝܢܐ، ܓܥܒܪܝܢܐ ܢܩܬܘܟ ܒdetail، ܓܥܒܪܝܢܐ ܟܝܢܟܐ ܓܒܥܝܢܐ ܥܡ ܡܕܢ ܕܟܝܬܘ ܒܒܪܝܬܘ ܟܠܗ 2000 ܘܡܕܢܐ ܡܢ ܗܘܝ. ܐܥܕܘ مع الأسف ܒܣ ܐܢܫ̈ܐ ܕܟܬܢܐ ܒܘ ܣܘܝܕܢܐ ܕܩܘܕܪܝ ܩܘܪܢ ܐܘ ܟܬܒܝܕܘܟ. ܒܣ إن شاء الله ܒܬ ܚܫܘ ܐܚܢܐ ܕܓܣܝܡܝܢܐ ܒمستقبل ܣܬܝ، ܗܢܝ ܕܘܟܐ ܕܝ ܣܘܝܕܝ ܣܬܝ ܩܘܕܪܝ ܬܝܠܢ ܡܕܥܘ ܡܢ ܗܘܝ ܒܘ مكتب ܙܒܢܝܕܢ. ܓܒܪܝܐܝܠ، ܡܚܬ ܠܘܟ ܫܡ ܟܬܒܢܘ incorrect ܐܢܐ. ܝܥܢܝ، ܐܓܐ ܒܘܫ ܓܕܡܝܢܐ ܠܢ، ܐܢܘܫܐ ܕܐܬܢ ܥܒܝܪܝ ܠܘ ܒܝܬܕܢ ܒܘ ܙܘܪܢܐ، ܝܐ ܐܢܘܫܐ ܕܠܬܢܐ ܡܟܡܢܐ. ضيفة ܕܠܘ عزيمة. ܒܣ ܡܠܢ ܡܢ ܝܘ ܗܢܘ، ܡܢ ܝܢܐ ܗܢܘ ܘܟܡܠܝܢܐ ܬܚܪܣܝܕܢ. ܝܐ، ܘܐܫܡܘ، ܘܥܠܘܝ ܐܘ title ܕܘܟܬܘ تقريبا ܗܘܝ ܚܕ ܨܘܪܬܐ ܕܓܪܫܡ ܠܗ ܥܡ ܢܘܪܐ، ܝܥܢܝ، ܘܡܩܒܠܬܐ ܝܘ، ܠܘ ܚܙܘ ܝܘ، ܐܘ ܠܐ ܘܕ ܩܘܪܐ ܠܗ إنه ܡܢ ܦܘܫܘܩܐ ܕܘܒܝܠܐ، ܝܥܢܝ. ܒܣ ܐܘܢܐ ܡܝ ܚܝܪܬܐ ܡܝܕܘܠܝ، ܐܘ ܡܝ ܚܝܪܘܬܐ ܡܫܚܠܦܘܬܐ ܡܝܕܘܠܝ ܘܫܡܢܘ. ܒܕܘܟܬܘ ܐܚܢܐ ܚܕ ܥܡܐ ܐܬܝܢܐ ܢܘܟܪܝܐ ܚܕ ܟܡܝ ܠܘ ܣܘܝܕ، بالنسبة ܠܣܘܝܕܘܝܐ ܒܠܟܐ ܓܠܒܐ ܐܠܝܗ ܚܕܘ ܦܘܠܝܣܢܘ ܕܢܦܩܘ ܒܟܠܝܦܬܢ إنه ܕܫܓܝܠ إنه ܥܡܢܘ ܟܬܠܗ ܙܘܙ̈ܐ ܙܕ ܡܐ ܣܘܝܕܘܝܐ ܡܝܕܘܢܐ. بالنسبة ܐܠܗ ܐܚܢܐ incorrect ܐܚܢܐ ܐܕܝܐ. بالنسبة ܠܚܒܪ̈ܘܢܐ غير، ܒܠܟܐ ܕܓܕܘܪܝܢܐ ܠܘ ܫܘܠܢܘ، ܚܒܪ̈ܘܢܐ ܕܐܬܢ ܠܪܟܐ ܘܡܕܐ ܘܦܠܚܘܢܘ ܚܕܝܪܘ ܘܒܬܪ ܬܪܠܗ إنه والله ܒܠܟܐ ܡܦܪܓ ܠܘܟ ܥܠ ܐܘ ܦܝܠܡܢܘ ܕExodus ܕܟܝܬܘ ܦܪܣܐ. ܝܥܢܝ ܟܡܢܛܠܩܝ ܡܝ ܫܬܘ ܕܬܪܬܝ 83، 84. إنه ܗܠ ܫܢܢܐ ܟܠܬܘ ܦܠܚܘܢܘ ܘܚܪܝܘ ܘܡܝܕܘܢܐ، مع إنه ܐܝ ܫܝܬܣܬܘ ܘܬܥܒ ܘܡܝܕܘܢܢܟ ܗܠ ܙܒܢܘ ܗܘܢ، ܝܥܢܝ، ܦܐܟܠܗ ܡܝ ܚܩܕܝ. ܗܢܝ ܣܬܝ ܓܕܘܬܝܢܐ ܠܢ، ܒܬ ܬܚܪܣ ܕܓܣܝܡܝܢܐ ܒܘ مستقبل. ܐܝ ܬܚܪܣܬܬܐ ܐܢܘ ܗܬܐ ܟܡܠܘܠܢ ܓܒܪܝܐܝܠ، ܬܘܕܝ ܥܠ ܕܐܬܐ ܕܡܚܟܠܘܟ ܠܢ، ܐܝܕܪ ܒܘܒܕܝܠܗ ܐܘ ܩܛܪܘ ܕܘܫܡܘ، ܡܢ ܡܪܝܪܘܬܐ ܗܘܠܗ ܠܘ ܥܡܝܕܢ، ܘܐܚܢܐ ܗܪܟܐ ܟܬܘܪܝܢܐ ܐܝ ܬܚܪܣܝܕܢ ܦܬܚܬܘ، ܐܝ ܬܚܪܣܬ ܕܩܘܠܘ ܚܝܪܘ ܦܬܚܬܘ، ܡܢ ܕܟܘܒܥ، ܟܬܠܗ ܚܝܪܬܘ غير ܥܠ ܐܢ ܫܢܢܝ ܓܕܡܝܢܐ ܕܒܕܝܠܢ ܐܘ ܩܛܪܘ ܕܘܫܡܘ، ܟܒܥܝܢܐ ܕܦܝܬܝ ܠܢ ܣܝܪܐ ܥܡܝܢܐ، ܚܕܝܪܝܢܐ، ܟܡܥܝܢܐ، ܗܢ ܣܬܝ ܚܝܪܬܬܐ ܠܓܢ ܥܡܝܕܢ، ܡܕܠܗ ܚܕܝܥܐ ܕܝ ܨܘܪܬܘ ܟܡܠܬܘ، ܠܓܢ ܗܘܝܘ ܕܘܪܘܫܘ ܚܕܝܥܐ ܕܝ، ܠܓܝ ܠܐ ܕܩܢܢ ܗܪܟܐ ܒܘ مستقبل. ܐܚܢܐ ܓܣܝܡܝܢܐ ܒܬܪ ܬܚܪܣܝܘܬܐ ܚܕܡܬ ܟܡܬ. ܗܢܝ، ܗܢܐ ܩܕ ܡܫܬܥܠܗ ܕܘܪܘ ܚܕ ܟܡܬ ܐܬܢ ܝܬܝܒܝ ܥܠ ܟܠ ܡܕܐ ܚܕܝܪܘ ܘܐܕܝܘܡܐ ܡܛܪܠܗ ܒܬܪܗ، ܗܢܝ ܣܬܝ ܒܘ مستقبل ܓܣܝܡܝܢܐ. ܬܘܕܝ ܟܡܝܢܐ ܠܝ ܬܚܪܣܬܬܐ ܓܒܪܝܐܝܠ، ܬܘܕܝ ܥܠ ܕܐܬܬ. ܬܘܕܝ ܐܠܘܟ ܣܬܝ. ܦܓܝܢܐ ܡܝܩܪܐ، ܐܕܝܘܡܐ ܣܡܠܢ ܬܚܪܣܬܘ ܥܡ ܓܒܪܝܐܝܠ ܐܦܪܝܡ، ܡܚܟܝܠܗ ܥܠ ܣܗܕܘܬܐ ܕܝܕܗ. ܝܥܢܝ ܡܕܐ ܕܥܝܫ، ܡܘܝܘ ܡܘܩܡܘܝܘ، ܒܒܕܐ ܕܐܢ 1907، ܘܥܠ ܩܬܪ̈ܐ ܕܢܦܝܩܝ ܒܓܘ ܕܝ ܥܕܬܐ، ܘܩܬܪܘ ܕܘܫܡܐ، ܘܩܬܪܘ ܒܓܘ ܕܘ ܚܘܕܪܐ. ܬܚܪܣܬܢ ܟܡܝܠܐ، ܐܢܘ ܓܢ ܟܠܕܘܝܐ ܟܡܪܢܘܟܘ ܦܘܫܘܢ ܒܫܠܡܐ.